ܐܪܚܢ ܡܘܚܒ̈ܐ، ܪܡܫܘܟܘܢ ܛܒܐ. ܫܠܡܐ ܐܬܘܪܝܐ ܡܠܝܐ ܡܢ ܚܫܐ ܩܒܠܘܢ. ܒܫܡܝ، ܒܫܡ ܣܝܥܬܐ ܕܒܢܝ̈ ܚܒܘܪ، ܩܒܠܘܢ ܡܢܝ ܘܟܠܢܬܘܟܘܢ ܛܘܒܬܢܘܬܐ ܕܡܪܝ ܡܝܠܝܣ ܙܝܥܐ، ܡܝܛܪܦܘܠܝܛܐ ܕܐܘܣܬܪܠܝܐ ܘܢܝܘܙܝܠܢܕ. ܒܣܡܐ ܠܘܟܘܢ، ܩܒܠܘܢ ܒܫܝܢܐ ܡܢ ܩܕܡ ܫܪܚ ܠܗ ܐܗܐ ܚܘܪܙܢ. ܗܘܝܬܘܢ ܒܣܝܡ̈ܐ. ܦܩܕܘܢ ܐܪܚܢ ܡܘܚܒ̈ܐ. ܡܢ ܩܕܡ ܫܪܚ ܠܐܗܐ ܟܢܘܫܝܐ، ܒܣܡܐ ܠܘܟܘܢ، ܟܠܚ ܚܕ ܕܩܝܩܐ ܕܫܬܩܐ ܥܠ ܪܘܚܐ ܕܣܗܕ̈ܐ ܕܝܢ، ܐܢܝ ܕܕܒܝܚܐ ܠܗܘܢ ܓܢܗܘܢ ܥܠ ܡܕܡܚܐ ܕܐܘܡܬܐ ܐܬܘܪܝܬܐ ܓܘ ܐܬܪܐ ܕܣܘܪܝܐ، ܚܣܟܐ ܬܠ ܬܡܪ، ܘܟܠ ܡܬܘܬ̈ܐ ܕܚܒܘܪ ܥܡ ܟܠ ܐܬܘܪ̈ܝܐ ܕܓܘ ܕܘܢܝܐ. ܒܣܡܐ ܠܘܟܘܢ. ܒܣܝܡܐ ܪܒܐ، ܒܣܡܐ ܠܘܟܘܢ، ܦܩܕܘܢ. ܡܢ ܫܘܪܝܐ ܦܚܠܝܬܘܢ ܠܝ ܐܪܚܢ ܡܘܚܒ̈ܐ ܒܢܝ̈ ܐܘܡܬܝ، ܐܢ ܚܕ ܚܠܛܐ ܗܘܐ ܠܗ ܡܢܝ ܡܢ ܣܒܒ ܓܘ ܚܕ ܐܚܘܠ ܠܐ ܝܘܢ ܪܒܐ ܨܦܝܝ، ܕܘܙܘܬܐ ܐܡܪܢܘܟܘܢ. ܛܘܒܬܢܘܬܐ ܕܡܪܝ ܡܝܠܝܣ ܙܝܥܐ، ܡܝܛܪܦܘܠܝܛܐ ܕܐܘܣܬܪܠܝܐ ܘܢܝܘܙܝܠܢܕ ܥܡ ܠܒܢܢ، ܩܫ̈ܐ ܘܡܫܡܫܢ̈ܐ، ܓܒܢ، ܫܘܬܐܣܢ ܘܣܝܥܬܢ، ܐܪܚܢ ܡܘܚܒ̈ܐ ܒܢܝ̈ ܐܘܡܬܢ، ܒܫܝܢܐ ܝܬܘܢ ܐܬܝܐ. ܒܚܕ ܚܫܐ ܪܒܐ ܓܘܪܐ ܐܕܝܘܡ ܒܟܦܫܐ ܝܘܚ ܐܘܦ ܐܢܐ ܡܐܟ ܕܝܘܟܘܢ، ܠܐ ܝܘܢ ܒܝܕܥܝܐ ܕܐܟܝ ܫܪܢ ܗܡܙܡܬܝ ܝܢ ܡܘܕܝ ܥܒܕܢ، ܐܚܟܝ ܝܕܥܢ ܛܠܝܩܬܐ ܝܠܗ ܥܠ ܕܝܝ. ܒܟܠ ܚܕ ܙܒܘܢܘܬܐ ܕܝܝ ܒܬ ܡܡܛܢ ܠܗ ܐܓܪܬܝ ܩܬܘܟܘܢ. ܐܗܐ ܐܚܘܠ ܩܘܡܬܐ ܝܠܗ ܩܡ ܚܕܟܡܐ ܝܪ̈ܚܐ ܓܘ ܢܝܢܘܐ، ܓܘ ܐܬܪܐ ܕܐܒܗ̈ܬܢ، ܐܕܝܘܡ ܕܘܠܗ ܩܘܘܡܐ ܓܘ ܣܘܪܝܐ، ܚܒܘܪ، ܡܬܘܬ̈ܢ ܕܐܬܘܪ̈ܝܐ. ܐܚܟܝ ܚܕ ܡܢܕܝ ܡܨܢ ܐܡܪܢܘܟܘܢ، ܠܐ ܝܕܥܢ ܪܒܐ ܗܡܙܡܢ، ܐܚܟܝ ܒܠܟܐ ܗܕܟܐ ܡܢ ܐܠܗܐ ܝܠܗ ܒܐܬܝܐ ܐܝܐ ܓܘܪܐܬ ܟܠܢ ܩܡܘܟܘܢ. ܕܘܙܘܬܐ ܐܢܐ ܕܘܢ ܒܪܓܕܐ ܒܟܠ ܚܕ ܚܫܐ. ܐܚܟܝ ܒܬ ܐܡܪܢܘܟܘܢ، ܒܗܝܒܝ ܓܘܪܬܐ ܡܢ ܕܝܘܟܘܢ، ܐܢ ܒܣܡܐ ܠܘܟܘܢ، ܡܐܟ ܕܡܨܝܬܘܢ ܣܢܕܝܬܘܢ ܒܢܝ̈ ܐܘܡܬܘܟܘܢ. ܠܐ ܡܥܪܩܠܢ ܥܠ ܕܝܘܟܘܢ، ܐܚܟܝ ܒܬ ܝܗܒܢ ܐܗܐ ܦܪܣܬ ܓܘܪܬܐ ܩܐ ܛܘܒܬܢܘܬܐ ܕܡܪܝ ܡܝܠܝܣ ܙܝܥܐ، ܐܢ ܒܣܡܐ ܠܘܟ ܟܣܝ ܦܩܕܬ ܥܠ ܒܝܡܐ ܘܝܗܒܬ ܠܢ ܚܕ ܢܘܗܪܐ ܒܝܕ ܐܘܐ ܡܢܕܝ ܕܝܠܗ ܩܘܘܡܐ ܓܘ ܐܬܪܐ ܕܣܘܪܝܐ، ܡܢ ܣܒܒ ܐܢܝ ܟܡܐ ܝܘܡܢ̈ܐ ܛܘܒܬܢܘܬܘܟ ܪܒܐ ܗܘܝܐ ܡܓܝܠܐ ܒܝܕ ܕܝܗ، ܐܢ ܒܣܡܐ ܠܘܟܘܢ. ܒܣܝܡܐ ܪܒܐ ܟܣܝ. ܒܣܝܡܐ ܦܩܕܘܢ ܬܘܡܐ، ܗܘܝܬܘܢ ܒܣܝܡ̈ܐ. ܩܕܡܝܬܐ ܒܥܝܢ ܩܘܒܠܛܝܒܘܬܐ ܪܒܬܐ ܛܥܢܢ ܡܢ ܟܠܘܟܘܢ ܒܢܘܢ̈ܢ ܘܒܢܬܢ ܡܘܚܒ̈ܐ، ܒܣܝܡܐ ܩܫܝܫܐ، ܕܐܬܐ ܠܘܟܘܢ ܐܕܠܝܠܐ، ܘܠܕܐܗܐ ܓܡܥܬܐ ܗܕܟܐ ܡܠܝܙܬܐ ܕܥܒܝܕܐ ܠܢ. ܣܒܒ ܝܕܥܢ، ܬܡܠ ܝܗܘܐ ܛܠܒ ܗܘܐ ܠܝ ܡܢ ܡܝܩܪܐ ܓܣܢ، ܐܡܝܪܝ ܐܢ ܡܨܬ ܒܚܕ ܦܨܠܐ ܩܪܬ ܠܗܘܢ ܝܠܢ، ܒܢܬܢ، ܒܘܫ ܙܘܕܐ ܒܥܝܢ ܗܘܐ ܗܠܒܬ ܐܡܪܝ ܩܬܘ ܐܬܘܪ̈ܝܐ ܕܣܘܪܝܐ، ܣܒܒ ܝܕܥܢ ܪܒܐ ܚܙܡܢ̈ܐ ܘܐܢܫ̈ܐ ܐܝܬܠܘܟܘܢ ܓܘ ܣܘܪܝܐ. ܐܝܢܐ ܩܬܢ ܒܬܪ ܗܕܐ ܬܘܚܡܢܝ ܐܡܪܝ ܩܐ ܓܢܝ، ܐܚܢܝ ܟܠܢ ܠܐ ܚܫܒܚ ܠܗ ܓܢܢ ܦܪܝܫܐ ܡܘܕܠܐ. ܐܬܘܪ̈ܝܐ ܕܥܝܪܩ، ܕܐܝܪܢ، ܣܘܪܝܐ، ܟܠܢ ܝܘܚ ܓܘ ܚܕ ܐܝܟܢܝܘܬܐ ܡܚܝܕܬܐ. ܗܝܓܗ ܒܚܕܝܐ ܝܘܢ ܩܕ ܐܕܝܘܡ ܕܝܬܘܢ ܐܬܝܐ ܟܠܘܟܘܢ، ܘܗܘܐ ܒܣܝܡܐ ܡܝܩܪܐ ܓܣܢ ܘܣܝܥܬܐ ܕܚܒܘܪ، ܩܕ ܡܨܝ ܠܗܘܢ ܓܘ ܡܬܚܐ ܕܐܗܐ ܡܬܚܐ ܟܪܝܐ ܕܥܕܢܐ ܩܕ ܐܬܝܬܘܢ ܟܠܘܟܘܢ. ܗܠܒܬ ܩܒܘܠܐ ܝܘܢ ܒܫܝܢܐ ܩܡ ܩܠܣܝ ܟܗܢ̈ܐ، ܩܫܝܫܐ ܟܘܪܐܦܣܩܘܦܐ ܐܫܘܪ ܠܥܙܪ، ܩܫܝܫܐ ܓܝܘܪܓܝܣ ܐܬܘ، ܩܫܝܫܐ ܝܘܢܢ، ܩܫܝܫܐ ܓܙܪܘܝ، ܩܫܝܫܐ ܢܪܣܝ ܘܩܫܝܫܐ ܢܝܢܘܣ. ܟܠܘܟܘܢ ܡܝܩܪ̈ܐ ܗܕܡ̈ܐ ܘܩܝܘܡ̈ܐ ܕܫܘܬܐܣܢ ܘܓܒܢ ܦܘܠܝܛܝܩܝ̈ܐ ܘܫܘܬܐܣ̈ܐ ܐܘܡܬܢܝ̈ܐ ܘܗܕܡ̈ܐ ܕܥܕܬܐ. ܗܠܒܬ ܕܘܙܘܬܐ ܐܢܐ ܐܕܠܐ ܝܠܗ، ܝܥܢܝ ܒܚܕ ܠܒܐ ܪܒܐ ܫܡܝܛܐ ܒܥܝܢ ܗܡܙܡܢ ܡܢܘܟܘܢ. ܘܚܕ ܦܫܡܬܐ ܪܒܐ ܪܒܐ ܓܘܪܬܐ ܐܝܬܠܝ، ܩܕ ܓܘ ܡܬܚܐ ܕܐܢܝ 48 ܣܥܬ̈ܐ ܚܕܪܝܐ ܫܘܚܠܦ̈ܐ ܐܬܐ ܠܗܘܢ ܓܘ ܚܝ̈ܐ ܕܐܬܘܪ̈ܝܐ ܚܝܢ̈ܐ ܕܡܬܘܬ̈ܐ ܕܚܒܘܪ. ܐܢܝ ܬܪܝ ܝܘܡܢ̈ܐ ܡܢ ܕܐܢܝ ܩܘܡܝܬ̈ܐ ܕܝܢܐ ܗܘܝܐ، ܚܕܪܝܐ ܬܠܦܘܢ̈ܐ ܥܒܝܕܢ، ܘܡܢ ܪܒܐ ܫܘܬܐܣ̈ܐ، ܡܢ ܪܒܐ ܩܝܘܡ̈ܐ ܕܫܘܠܛܢ̈ܐ، ܡܢ embassies، ܡܢ Foreign Affairs Department، ܩܘܕܡܐ ܒܚܝܠܐ ܕܐܠܗܐ ܐܝܬܠܝ ܚܕܐ ܗܡܙܡܬܐ، ܡܢ ܚܕܟܡܐ ambassadors، ܚܕܟܡܐ ܐܬܪ̈ܘܬܐ، ܗܘܡܙܡܢ ܘmessage ܡܘܡܛܝܢ ܩܬܝܗܝ ܩܕ ܡܘܕܝ ܝܠܗ ܩܘܡܐ ܘܒܝܕܥܝܐ ܝܢܐ ܪܒܐ ܨܦܝܝ ܡܘܕܝ ܝܠܗ ܗܘܝܐ. ܐܚܟܝ ܒܥܝܢ ܩܐ ܕܐܢܝ ܕܠܐ ܝܢܐ ܒܝܕܥܝܐ، ܚܕܟܡܐ report ܐܝܬܢ ܐܬܝܐ ܡܢ ܣܘܪܝܐ، ܘܚܕܟܡܐ ܝܢܐ report ܐܡܪܢ ܠܗܘܢ ܩܬܘܟܘܢ ܝܢܐ ܚܙܝܬܐ ܕܥܝܢܐ، ܘܚܕܟܡܐ ܕܝܢܐ ܟܬܝܒܐ Reuters ܘCNN ܘܕܘܟܢ̈ܐ ܐܚܪ̈ܢܐ. ܐܝܢܐ ܐܢ ܒܘܫ ܐܢܢܩܝܐ ܗܠܒܬ ܝܢܐ ܐܢ ܕܝܢܐ ܐܬܘܪ̈ܝܐ ܕܝܢ ܗܡܙܘܡܐ ܒܟܬܒܐ. ܐܢܐ ܐܝܬܠܝ ܚܕܟܡܐ ܫܡܢ̈ܐ، ܐܝܢܐ ܠܐ ܒܥܝܢ ܩܪܢ ܫܡܢ̈ܐ ܕܡܢܝ ܕܒܝܩܘ ܝܢܐ ܘܡܢܝ ܦܝܫܐ ܝܠܗ ܩܛܝܠܐ. ܣܒܒ ܐܡܝ ܩܪܝ ܚܕܟܡܐ ܐܢܫ̈ܐ ܠܐܟܐ ممكن ܚܓܠܝ ܫܡܥܝ ܚܙܡܐ ܕܐܢܫ̈ܗ ܝܢ ܕܘܣܬܗ ܝܢ ܚܒܪܗ ܝܢ ܐܝܐ ܩܕܐ، ܠܐ ܒܩܪܝܬܘܢ ܠܗܘܢ ܐܗܐ ܡܢܝ، ܫܒܩܢ ܗܠ ܐܗܘܠܬ̈ܐ ܒܓܢܝܗܝ ܦܠܛܝ ܠܦܬܐ. ܐܚܟܝ ܒܥܝܢ ܐܡܪܢ ܩܐ ܐܠܗܐ ܕܝܗ ܐܝܬܠܢ ܫܒܥܐ ܩܛܝܠ̈ܐ، ܓܘܢܩ̈ܐ ܘܚܡܬ̈ܐ ܕܝܢܐ ܗܘܝܐ ܡܢ ܢܛܘܪ̈ܐ ܟܐ ܩܪܚ ܠܗܘܢ، ܩܐ ܕܐܢܝ ܡܬܘܬ̈ܐ ܕܚܒܘܪ. ܐܢܝ ܝܠ̈ܐ ܘܒܢܬ̈ܐ ܙܐ ܓܘܝܗܝ ܦܝܫ ܠܗܘܢ ܩܛܝܠ̈ܐ ܡܢ ܣܒܒ ܥܒܕܐ ܝܗܘܐ دفاع، ܝܢ ܣܬܪܢܘܬܐ ܥܒܕܐ ܝܗܘܐ ܥܠ ܕܐܢܝ ܡܬܘܬ̈ܐ ܕܝܢܐ ܗܓܘܡ ܫܘܪܝܐ ܥܠܝܗܝ ܡܢ ܣܥܬ 4 ܩܕܡܬܐ ܓܠܕܐ. ܗܠܒܬ ܗܘ ܣܗܡܐ ܒܘܫ ܥܓܙܢܐ ܗܘܝܐ ܝܠܗ ܥܒܪܬܐ ܥܠ ܡܬܐ ܕܬܠ ܗܘܪܡܙ. ܬܠ ܗܘܪܡܙ ܩܡ ܚܕ ܡܬܚܐ ܕܥܕܢܐ ܩܘܒܠ ܠܗ ܚܕ ܗܓܘܡ ܥܠܗ، ܐܝܢܐ ܡܢܕܪܫ ܝܠ̈ܐ ܡܨܝܐ ܗܘܐ ܩܕ ܡܟܠܝ ܗܘܐ ܠܗ، ܣܒܒ ܗܘ ܚܝܠܐ ܕܝܗܘܐ ܐܬܝܐ ܠܐ ܝܗܘܐ ܪܒܐ ܚܝܠܢܐ، ܠܐ ܝܗܘܐ ܪܒܐ. ܐܝܢܐ ܐܗܐ ܓܗܐ ܠܐ، ܐܗܐ ܓܗܐ ܐܬܝܐ ܝܢܐ ܘܥܒܝܪܐ ܝܢܐ، ܘܝܠ̈ܐ ܕܝܢ ܘܒܢܬ̈ܐ ܗܘܝܐ ܝܢܐ ܫܩܝܠܐ ܟܟ̈ܐ، ܚܕܟܡܐ ܒܢܬ̈ܐ ܙܐ ܐܝܬܢ. ܦܠܝܫܐ ܝܢܐ ܒܚܕ ܓܘܪܘܬܐ ܘܚܕ ܩܘܝܘܬܐ ܪܒܐ ܠܚܝܡܬܐ ܩܐ ܚܕ ܐܬܘܪܝܐ. ܐܝܢܐ ܡܦܫܡܢܬܐ ܝܠܗ ܩܕ ܦܝܫܐ ܝܢܐ ܩܛܝܠܐ ܘܕܒܝܩܐ ܡܢܝܗܝ. ܡܬܐ ܕܬܠ ܗܘܪܡܙ، ܥܘܡܪܐ ܦܝܫܐ ܝܠܗ ܡܘܩܕܐ. ܚܕ report ܒܐܬܝܐ ܝܠܗ ܒܐܡܪܐ ܝܠܗ ܣܥܬ 5 ܩܕܡܬܐ ܝܗܘܐ. ܐܝܢܐ ܗܘ report ܒܘܫ ܕܘܙ ܝܠܗ ܣܥܬ 4 ܩܕܡܬܐ ܗܘܝܐ ܝܠܗ ܐܗܐ ܗܓܘܡ ܕISIS ܥܠ ܡܬܘܬ̈ܐ ܕܐܬܘܪ̈ܝܐ. ܩܘܪܕܝܐ ܥܡ ܐܬܘܪ̈ܝܐ ܬܪܘܢܬܝ ܥܒܝܕܐ ܝܢܐ ܥܡ ܣܬܪܢܘܬܐ، ܝܥܢܝ ܦܠܝܫܐ ܝܢܐ ܩܕ ܢܛܘܪܘܬܐ ܥܒܕܝ ܩܐ ܕܐܢܝ ܡܬܘܬ̈ܐ. ܐܝܢܐ ܒܥܝܢ ܐܡܪܢ ܩܕ ܗܓܘܡ ܗܘܝܐ ܝܠܗ ܣܗܡܐ ܙܘܕܐ ܥܠ ܡܬܘܬ̈ܐ ܕܝܢܐ north eastern، ܝܥܢܝ ܓܪܒܝܐ ܡܕܢܚܝܐ ܕܚܒܘܪ. ܚܕ ܗܘܝܚ ܡܪܐ ܐܩܒܠ ܩܕ ܢܗܪܐ ܕܚܒܘܪ ܐܗܐ ܫܢܬܐ، ܠܐ ܝܘܚ ܒܝܕܥܝܐ ܐܗܐ ܥܓܒܘܬܐ ܕܝܠܗ ܗܘܝܬܐ، ܢܗܪܐ ܕܚܒܘܪ ܗܘܝܐ ܝܠܗ ܡܠܝܐ، ܝܥܢܝ ܪܒܐ ܡܝ̈ܐ ܐܬܝܐ ܝܢܐ ܓܘܗ. ܩܕ ܨܦܝܝ ܗܘܝܬܐ ܝܠܗ، ܠܐ ܝܢܐ ܡܨܝܐ، ܣܒܒ ܐܢ ܡܬܘܬ̈ܐ ܒܘܫ ܙܘܕܐ ܝܢܐ ܠܕܐܗܐ ܓܒܐ ܐܚܪܢܐ ܕܚܒܘܪ. ܥܕܢܐ ܕܡܝ̈ܐ ܡܠܝܐ ܝܢܐ ܠܐ ܝܢܐ ܡܨܝܐ ܕܫܘܪܝ ܥܒܪܝ ܠܕܐܢ ܡܬܘܬ̈ܐ ܐܚܪ̈ܢܐ ܫܩܠܝ ܠܗܘܢ. ܐܝܢܐ ܫܩܝܠܐ ܝܢܐ ܐܢ ܡܬܘܬ̈ܐ ܕܝܢܐ ܠܕܗܘ ܓܒܐ ܐܚܪܢܐ ܕܐܝܐ. ܡܬܘܬ̈ܐ ܕܐܝܬܠܢ ܚܘܙܕܓܐ ܐܬܝܐ ܥܠܝܗܝ ܝܢܐ ܡܬܐ ܕܗܠܒܬ ܡܪܝ ܬܠ ܗܘܪܡܙ، ܬܠ ܓܘܪܢ، ܬܠ ܒܠܘܥܐ، ܬܠ ܫܡܝܪܢ، ܬܠ ܪܡܢ، ܬܠ ܢܨܪܝ، ܬܠ ܚܪܝܛܐ. ܐܝܬܠܢ ܙܐ ܚܕ ܓܪܓܬܐ ܕܝܡܪܝ ܗܘܘ ܠܗ ܬܐܘܡܐ ܝܠܕܐ، ܝܢ ܐܒܘ ܬܝܢܐ، ܐܝܢ ܙܐ ܬܡܐ ܫܩܝܠܘ ܗܘܐ. ܐܪܒܥܐ ܐܬܘܪ̈ܝܐ ܩܐ ܝܘܡܐ ܩܕܡܝܐ ܦܝܫܐ ܝܢܐ ܩܛܝܠܐ. ܐܝܢܐ ܒܐܬܢ ܒܬܪ ܗܕܐ ܗܡܙܡܢ ܒܘܬ reports ܐܚܪ̈ܢܐ. ܐܝܢܐ ܗܘ ܡܢܕܝ ܒܘܫ ܡܦܫܡܢܐ ܗܠܒܬ ܝܠܗ ܩܕ ܥܒܝܪܐ ܝܢܐ ܠܡܬܘܬ̈ܐ ܕܬܠ ܗܘܪܡܙ، ܬܠ ܓܘܪܢ، ܘܬܠ ܫܡܝܪܢ، ܕܝܢܐ ܕܝܡܪܚ ܠܗܘܢ ܕܡܪܒܫܢܝ̈ܐ ܥܠܢܝ̈ܐ. 50 ܒܬ̈ܐ ܐܝܬܠܢ ܬܡܐ، ܟܠܗ ܫܩܝܠܐ ܝܢܐ hostages ܒܝܗ ܒܟܬܬ̈ܐ ܒܝܠܝܗܝ. ܡܢ ܬܠ ܗܘܪܡܙ ܐܝܬܠܢ 12 ܓܢܬ̈ܐ hostages. ܡܢ ܬܠ ܓܘܪܢ ܐܝܬܠܢ 15 ܓܢܬ̈ܐ. ܗܠܒܬ 50 ܐܚܪ̈ܢܐ ܝܢܐ ܐܝܟ ܕܐܡܝܪܝ ܡܢ ܬܠ ܫܡܝܪܢ ܘܡܬܘܬ̈ܐ ܐܚܪ̈ܢܐ، ܘ40 ܠܘܒܠܐ ܝܢܐ. ܐܢܝ ܟܠܗ ܕܘܢܐ ܚܝܫܐ ܐܝܟ ܕܒܫܡܥܐ ܝܘܚ ܩܕ ܝܢܐ ܓܘ ܚܕ ܕܘܟܬܐ ܒܩܪܝܐ ܝܢܐ ܬܠ ܓܙܝܪܐ. ܗܠܒܬ ܐܬܘܪ̈ܝܐ ܒܢܝ̈ ܣܘܪܝܐ ܐܢܝ ܫܡܢ̈ܐ ܒܘܫ ܒܝܕܥܝ ܠܗܘܢ ܡܢܝ، ܒܘܫ ܒܠܕ ܝܢܐ ܒܕܘܟܢ̈ܐ. ܩܐ ܐܕܝܐ ܗܘ report ܩܕܡܝܐ ܐܡܝܪܐ ܝܗܘܐ ܩܕ ܕܘܢܐ ܠܘܒܠܐ ܟܠܗ ܚܘܡܝܐ ܓܘ ܕܐܗܐ ܕܘܟܬܐ ܬܠ ܓܙܝܪܐ. ܗܠܒܬ ܗܡܙܡܬܐ ܗܘܝܬܐ ܝܗܘܐ ܩܕ ܐܢܝ ܟܠܗ ܠܘܒܠܐ ܠܗܘܢ ܡܢ ܣܒܒ ܒܥܝ ܥܒܕܝ ܠܗܘܢ trade، ܝܥܢܝ ܫܚܠܦܝ ܠܗܘܢ ܒܩܪܒܬܢ̈ܐ ܩܘܪܕܝ̈ܐ ܕܝܢܐ ܦܝܫܐ ܕܒܝܩܐ ܝܢܐ ܡܢ ISIS. ܗܡܙܡܬܐ ܝܠܗ ܩܕ ممكن ܐܢܝ ܫܚܠܦܝ ܠܗܘܢ ܒܕܐܢܝ ܩܪܒܬܢ̈ܐ ܕISIS ܕܝܢܐ ܠܘܬ ܩܘܪܕܝ̈ܐ. ܐܝܢܐ ܗܠܐ ܗܝܟ ܗܡܙܡܬܐ ܒܕܐܗܐ ܩܨܬ ܠܝܬܢ. ܥܘܡܪܐ ܕܬܠ ܗܘܪܡܙ ܦܝܫܐ ܝܠܗ ܡܘܩܕܐ. ܚܕ ܡܢ ܥܘܡܪ̈ܢܐ ܥܬܝܩ̈ܐ ܕܐܝܬܠܢ ܬܠ ܓܘ ܡܪܝ ܒܝܫܘܥ ܦܝܫܐ ܝܠܗ ܡܘܩܕܐ، ܘܓܘ ܬܠ ܫܡܝܪܢ ܗܠܒܬ ܕܝܢ ܒܐܡܪܐ. ܘܚܕ ܕܘܟܬܐ ܐܚܪܬܐ ܐܝܬܠܢ ܓܘ قبر شامية، ܬܠ ܒܠܘܥܐ. ܗܠܒܬ ܐܢܫ̈ܢ ܒܚܙܝܐ ܝܢܐ، ܣܒܒ ܦܠܝܛܐ ܝܢܐ ܡܬܘܬ̈ܐ، ܐܢܫ̈ܐ ܒܚܙܝܐ ܝܢܐ ܩܕ ܬܢܢܐ ܒܩܝܡܐ ܝܠܗ ܡܢ ܚܕܟܡܐ ܡܬܘܬ̈ܐ ܐܚܪ̈ܢܐ، ܒܝܕܥܝܐ ܝܢܐ ܩܕ ܥܘܡܪ̈ܢܐ ܦܝܫܐ ܝܢܐ ܡܘܩܕܐ ܬܡܐ. ܓܘ 80 kilometers ܐܝܬܠܢ ܡܬܘܬ̈ܐ ܕܝܢܐ ܐܢܝ ܕܐܬܘܪ̈ܝܐ ܒܚܝܐ ܟܠܗ ܓܘܝܗܝ. ܫܪܘܝܐ ܡܢ رأس العين، ܕܢܗܪܐ ܕܚܒܘܪ ܡܢ ܬܡܐ ܫܪܐ، ܘܒܨܠܝܐ ܝܢܐ ܗܠ ܕܐܢܝ ܡܬܘܬ̈ܐ ܐܚܪ̈ܝܐ ܕܐܝܬܠܢ ܓܘ ܚܣܟܐ. ܟܠܗ ܐܬܘܪ̈ܝܐ ܦܠܝܛܐ ܝܢܐ ܡܢ ܡܬܘܬ̈ܐ، 3000 ܐܢܫ̈ܐ ܥܪܝܩܐ ܝܢܐ ܡܢ ܡܬܘ̈ܬܐ. ܗܘܝ ܒܣܝܡ̈ܐ buses ܕرافدين ܩܘܒܠܐ ܝܢܐ ܩܕ ܐܬܝ ܐܢܝ buses ܐܙܠܝ ܗܠ ܬܠ ܬܡܪ، ܐܦܢ ܐܘܪܚܐ ܦܝܫܐ ܝܗܘܐ ܩܛܝܥܬܐ ܒܝܠ ܬܠ ܬܡܪ ܘܡܬܘ̈ܬܐ ܐܚܪ̈ܢܐ، ܣܒܒ ܦܠܫܐ ܓܘܪܐ ܝܗܘܐ ܓܘ ܬܠ ܬܡܪ. ܐܝܢܐ ܚܝܫܐ ܝܢܐ، ܫܩܝܠܐ ܝܢܐ ܐܢܝ ܐܢܫ̈ܐ ܟܠܗ ܡܘܕܥܪܐ ܝܢܐ. ܗܕܝܐ ܣܗܡܐ ܓܘܪܐ ܕܐܢܫ̈ܢ ܝܠܗ ܓܘ ܚܣܟܐ ܘܓܘ ܩܡܫܠܝ، ܫܪܝܐ ܝܢܐ ܓܘ ܒܝܬܐ ܕܡܩܪܢܝܐ ܕܥܕܬܐ، ܘܫܪܝܐ ܝܢܐ ܓܘ ܐܘܢ̈ܐ ܕܥܕܬܐ، ܘܫܪܝܐ ܝܢܐ ܓܘ ܥܘܡܪܐ ܕܡܪܬܝ ܡܪܝܡ ܬܡܐ. ܘܒܥܝܢ ܡܕܥܢ ܩܬܘܟܘܢ ܩܕ ܐܢܝ ܐܚܟܝ ܦܠܝܛܐ ܝܢܐ ܒܕܐܢܝ ܓܘܠ̈ܐ ܕܝܢܐ ܥܠܝܗܝ. ܣܒܒ ܣܥܬ 4 ܩܕܡܬܐ ܗܘܝܐ ܝܠܗ ܗܓܘܡ، ܒܘܫ ܙܘܕܐ ܠܡܬܐ ܕܬܠ ܬܡܪ، ܗܝ ܡܬܐ ܒܘܫ ܓܘܪܬܐ، ܗܘܝܐ ܝܠܗ ܗܓܘܡ ܥܠܗ. ܐܢܫ̈ܐ ܫܡܝܥܐ ܝܢܐ ܩܠܐ، ܐܝܢܐ ܠܐ ܝܢܐ ܚܫܝܒܐ ܩܕ ܚܕ ܡܢܕܝ ܝܠܗ. ܐܝܢܐ ܒܬܪ ܗܕܐ ܫܡܝܥܐ ܝܢܐ ܩܕ ܒܬܠܦܘܢ̈ܐ ܩܕ ܩܘܡܘܢ ܥܪܘܩܘܢ ܕܘܢܐ ISIS ܐܬܐ ܠܗܘܢ، ܡܣܟܢ̈ܐ ܩܝܡܐ ܝܢܐ ܒܝܗ ܒܝܠܝܗܝ ܒܟܬܬܝܗܝ ܟܠܗ ܗܪ ܗܘ ܡܢܕܝ ܕܝܢܐ ܚܙܝܐ ܩܡ ܐܝܕܝܗܝ ܦܠܝܛܐ ܥܪܝܩܐ. ܘܐܢܝ ܗܘ ܕܝܠܗ ܐܚܪܢܐ ܒܐܬܢܒܠ ܕܓܢܗ ܒܡܘܕܝ ܐܘܪܚܐ ܕܝܠܗ، ܗܠ ܕܝܢܐ ܐܢܝ buses ܒܬܪ ܗܕܐ ܐܬܝܐ ܫܩܝܠܐ ܐܢܫ̈ܢ ܟܠܗ ܡܢ ܬܡܐ. ܐܝܬܠܢ ܩܫܐ ܕܝܢ ܓܘ ܣܘܪܝܐ، ܓܘ ܠܒܢܢ. ܫܡܝܥܐ ܝܠܗ ܩܕ ܐܢܫ̈ܐ ܓܢܝܒܐ ܝܢܐ، ܩܝܡܐ ܝܠܗ ܩܪܝܐ ܬܠܦܘܢ، ܛܘܝܐ ܝܠܗ. ܒܬܪ ܗܕܐ ܬܠܦܘܢ ܓܘܘܒܗ ܝܠܗ ܚܕ ܡܢ ܕܐܢܝ ܕISIS. ܒܘܩܪܐ ܝܠܗ، ܐܡܝܪܐ ܝܠܗ ܐܝܬܠܝ ܦܠܢ، ܐܢܐ ܦܠܢ ܝܢ ܗܕܟܐ. ܐܡܝܪܐ ܝܠܗ ܗܐ ܕܘܠ ܠܐܟܐ ܒܥܝܬ ܗܡܙܡܬ ܡܢܗ، ܝܗܒܠ ܬܠܦܘܢ، ܗܘܡܙܡܐ ܝܠܗ ܡܢ ܕܗܘ ܦܪܨܘܦܐ ܕܝܗ. ܚܪܬܐ ܗܘ ܐܢܫܐ ܡܢܕܪܫ ܕܝܪܐ ܝܠܗ ܫܩܝܠܗ ܬܠܦܘܢ، ܐܡܝܪܐ ܝܠܗ ܨܦܝܝ ܝܢܐ، ܠܐ ܬܚܡܢܬ ܕܘܢܐ ܝܬܝܒܐ ܠܐܟܐ، ܒܬܪ ܚܕܟܡܐ ܝܘܡܢ̈ܐ ܒܫܪܚ ܠܗܘܢ ܐܙܠܝ. ܐܝܢܐ ܗܠ ܗܕܝܐ ܠܝܬܢ ܚܒܪܐ ܒܘܬ ܕܐܗܐ ܩܨܬ. ܚܕ ܝܠܐ ܦܝܫܐ ܝܠܗ ܝܘܡܐ ܩܕܡܝܐ ܡܢ ܬܠܒܙ ܦܝܫܐ ܝܠܗ ܩܛܝܠܐ، ܕܝܠܗ ܗܘܝܐ ܚܕ ܝܠܐ 17، 18 ܫܢ̈ܐ. ܐܝܢܐ ܡܨܝ ܠܝ ܩܕ ܐܢܐ ܫܒܘܩ ܡܢ ܕܐܢܝ reports ܕܝܗܘܐ ܒܐܬܝܐ ܡܢ ܕܘܟܢ̈ܐ ܐܚܪ̈ܢܐ، ܐܝܢܐ ܓܘܪܒ ܠܝ ܩܕ ܡܢ ܣܘܪܝܐ ܗܘܝ ܠܢ ܒܘܫ ܙܘܕܐ reports. ܣܥܬ 10 ܬܠܬܒܫܒܐ ܩܕܡܬܐ ܒܐܬܝܐ ܝܢܐ ܠܐܗܐ report. ܗܘܡܙܡܐ ܝܢܐ ܡܢ ܚܣܟܐ. ܒܐܡܪܐ ܝܢܐ ܩܕ ܝܘܡܐ ܬܪܘܫܒܐ ܣܥܬ 4 ܩܕܡܬܐ ܒܥܕܢܐ ܕܣܘܪܝܐ، ISIS ܦܬܝܚܬܐ ܝܠܗ ܚܕ جبهة ܐܡܪܚ ܠܗ، ܚܕ ܦܬܐ ܕܦܠܫܐ ܕ40 kilometers. ܡܢ 40 kilometers ܗܘܝܐ ܝܢܐ ܗܓܘܡܐ ܒܥܒܕܐ. ܝܥܢܝ ܩܕ ܠܐ ܚܫܒܚ ܐܬܝܬܐ ܝܠܗ ܡܢ ܚܕ ܕܘܟܬܐ، ܩܕ ܐܢܫܐ ܡܨܐ ܐܙܠ ܠܕܗܝ ܕܘܟܬܐ ܟܠܐ ܦܠܫ. ܐܬܝܬܐ ܝܠܗ ܡܢ 40 kilometers. ܣܒܒ ܕܐܗܐ ܗܘܐ ܠܗ، ܣܗܡܐ ܙܘܕܐ ܕܐܢܝ ܩܪܒܬܢ̈ܐ ܕISIS ܝܗܘܐ ܓܘ ܟܘܒܢܝ، ܟܘܒܢܝ ܒܝܕܥܝܐ ܝܬܘܢ، ܚܕ ܡܕܝܢܬܐ ܕܩܘܪܕܝܐ ܝܗܘܐ، ܕܪܒܐ ܐܢܝ ܟܡܐ ܝܪ̈ܚܐ ܦܠܫܐ ܝܠܗ ܓܘܗ. ܐܢܝ ܡܢ ܬܡܐ ܟܠܗ ܦܝܫ ܠܗܘܢ ܛܪܝܕܐ، ܡܚܝܐ، ܪܒܐ ܩܛܠܐ ܝܗܒ ܠܗܘܢ. فقط ܐܝܬ ܗܘܐ ܠܗܘܢ ܬܪܝ ܐܘܪ̈ܚܬܐ، ܚܕ ܝܠܗ ܩܕ ܐܙܠܝ ܠܐܬܪܐ ܕܥܝܪܩ، ܘܝܢ ܚܕ ܥܒܪܝ ܓܘܗ ܓܘ ܐܬܪܐ ܕܣܘܪܝܐ ܒܘܫ ܙܘܕܐ. ܡܢ ܥܝܪܩ ܗܕܝܐ ܒܫܡܥܐ ܝܢܐ ܩܕ ܡܘܨܠ ܘܒܬ ܗܘܝ ܗܓܘܡ ܠܡܘܨܠ ܘܪܒܐ ܩܛܠܐ ܒܗܘܝܐ ܝܠܗ. فܩܝܡܐ ܝܢܐ ܦܠܝܛܐ ܡܢ ܕܐܝܢ، ܚܝܫܐ ܝܢܐ ܩܕ ܫܩܠܝ ܕܘܟܢ̈ܐ ܐܚܪ̈ܢܐ ܡܓܒܐ ܕܐܢܝ ܬܘܠܩܐ ܠܗܘܢ. So ܗܝ ܐܘܪܚܐ ܒܘܫ ܗܣܢܝܐ ܚܙܝܐ ܠܗܘܢ، ܡܢ ܣܒܒ ܩܪܒܬܢ̈ܐ ܟܠܗ ܕܝܗܘܐ ܒܢܛܪܐ ܐܗܐ 80 kilometers ܕܡܬܘܬ̈ܐ ܡܢ رأس العين ܘܕܘܟܢ̈ܐ ܐܚܪ̈ܢܐ، ܣܗܡܐ ܓܘܪܐ ܡܢܝܗܝ ܦܠܝܛ ܠܗ، ܚܫ ܠܗ ܦܠܫܐ ܓܘ ܟܘܒܢܝ ܘܦܠܫܐ ܠحدود ܕܥܝܪܩ ܘܣܘܪܝܐ، ܣܒܒ ܚܕ ܦܠܫܐ ܓܘܪܐ ܗܕܝܐ ܬܡܐ ܒܗܘܝܐ ܝܠܗ. So ܗܘܐ ܠܗ ܚܕ ܣܦܝܩܘܬܐ ܕܓܝܣܐ. ܕܢܛܘܪ̈ܐ ܓܘ ܕܐܢܝ ܡܬܘ̈ܬܐ. ܩܕ ܐܢܝ ܐܬܝܐ ܝܢܐ ܥܠ motorcycles، ܐܬܝܐ ܝܢܐ ܥܒܝܪ̈ܐ ܒtrucks، ܥܒܝܪ̈ܐ ܝܢܐ. ܐܚܟܝ ܗܠܒܬ ܟܘܟܒܢܐ. ܐܢܝ ܝܠ̈ܐ ܕܝܢ ܗܘܝܐ ܝܢܐ ܟܘܟܒܢܐ ܒܬܘܦܐ ܕܨܝܕܐ ܕܐܝܬ ܠܗ، ܚܕܟܡܐ ܡܢܝܗܝ machine guns، ܚܕܟܡܐ ܩܘܪ̈ܡܬܐ، ܐܝܢܐ ܟܟ̈ܐ ܠܝܬ ܠܗܘܢ ܪܒܐ، ܘܓܘܠܬ̈ܐ ܐܡܪܚ bullets ܙܐ ܠܝܬ ܠܗܘܢ ܪܒܐ. So ܡܨܝܐ ܝܢܐ ܩܕ ܥܪܩܠܝ ܠܗ ܚܕܟܡܐ، ܐܝܢܐ ܡܢ ܣܒܒ ܐܢܝ ܒܐܬܝܐ ܝܢܐ ܒRPGs، ܒDoshkas، ܒmachine guns، Kalashnikov، ܒܐܬܝܐ ܝܢܐ، ܠܐ ܝܢܐ ܡܨܝܐ ܪܒܐ ܟܠܝ ܩܕܡܝܗܝ. ܩܘܪܕܝܐ، ܐܝܟ ܕܐܡܝܪܝ، ܦܠܝܛܐ ܝܗܘܐ ܚܝܫܐ ܠܕܐܗܐ ܦܠܫܐ. ܐܝܢܐ ܗܘ ܡܢܕܝ ܡܦܫܡܢܐ ܝܠܗ ܠܐܟܐ، ܩܕ ܚܕ ܣܗܡܐ ܓܘܪܐ ܡܢ ܓܘܢܩ̈ܐ ܡܢ ܡܬܘ̈ܬܐ ܥܪ̈ܒܝܐ ܕܝܗܘܘ ܚܕܪ̈ܘܢܐ ܕܡܬܘ̈ܬܐ ܕܐܬܘܪ̈ܝܐ ܓܘ ܚܒܘܪ. ܪܒܐ ܡܢ ܕܐܢܝ ܓܘܢܩ̈ܐ ܕܝܗܝ ܚܝܫܐ ܝܢܐ ܥܒܝܪ̈ܐ ܦܠܫܐ ܡܢܗ ܡܢ ܕISIS. ܐܝܓܗ ܠܐ ܝܕܥܚ. ܥܒܝܪܐ ܝܢܐ ܡܢܗ ܒܙܕܘܥܬܐ، ܥܒܝܪܐ ܝܢܐ ܡܢܗ ܒܗܝܡܢܘܬܐ، ܥܒܝܪܐ ܝܢܐ ܡܢܗ ܡܘܕܝ ܗܘܐ، ܐܝܢܐ ܗܘ ܡܢܕܝ ܕܝܠܗ ܗܘܝܐ ܩܕ ܐܢܝ ܐܢܫ̈ܐ ܐܬܝܐ ܝܢܐ، ܓܘܢܩ̈ܐ ܕܝܗܝ ܥܒܝܪܐ ܝܢܐ ܐܘܦ ܐܢܝ ܗܝܘܪܐ ܩܐ ISIS. ܝܥܢܝ ܚܕ ܡܢܝܢܐ ܓܘܪܐ ܕܦܠܫ̈ܐ ܗܘܝܐ ܝܢܐ. ܐܕܝܐ ܐܗܐ report ܒܐܡܪܐ ܝܠܗ ܩܕ ܐܦܢ ܐܝܬܢ ܚܕܟܡܐ ܝܠ̈ܐ ܓܘ ܕܐܢܝ ܡܬܘ̈ܬܐ ܥܪ̈ܒܝܐ ܐܝܢܐ ܗܘܝܐ ܦܠܫܐ ܡܢܗ ܡܢ ܕISIS، ܐܝܢܐ ܗܪ ܒܕܗܝ ܥܕܢܐ ܒܥܝܚ ܡܩܪܒܚ ܩܘܒܠܛܝܒܘܬܢ ܘܐܝܩܪܢ ܩܐ ܚܕܟܡܐ ܓܘܢܩ̈ܐ ܡܢ ܕܐܢܝ ܡܬܘ̈ܬܐ ܥܪ̈ܒܝܐ ܡܫܠܡܢ̈ܐ ܣܘܢܐ، ܩܕ ܚܙܝܐ ܝܢܐ ܓܘ ܡܬܐ ܕܩܒܪ ܫܡܝܐ. ܚܙܝܐ ܝܢܐ 15 ܓܘܢܩ̈ܐ ܘܚܕ ܡܬܐ ܐܬܘܪܝܐ ܩܕ ܦܝܫܐ ܠܘܒܠܐ. 13 ܡܢܗ ܓܘܢܩ̈ܐ، ܬܪܝ ܡܢܗ ܒܢܬ̈ܐ. ܒܬܪ ܕܚܙܝܐ ܝܢܐ ܫܩܝܠܐ ܝܢܐ، ܐܡܝܪܐ ܝܢܐ ܬܝܡܘܢ ܟܣܠܢ، ܥܒܘܪܘܢ، ܛܫܝܡܘܢ ܓܢܘܟܘܢ ܟܣܠܢ. ܫܩܝܠܐ ܝܢܐ ܛܘܫܝܐ، ܥܠ ܕܗܝ ܗܝܒܝ ܩܕ ܠܒܠܝ ܗܘܘ ܠܗܘܢ ܠܚܣܟܐ. ܠܐܟܐ ܠܐ ܝܘܚ ܒܝܕܥܝܐ ܐܢ ܡܛܝܐ ܝܢܐ ܠܚܣܟܐ ܝܢ ܠܐ، ܐܢܝ 15 ܓܢܬ̈ܐ. ܐܚܟܝ ܒܝܕܥܝܐ ܝܘܚ ܩܕ ܝܗܒܐ ܝܢܐ protection ܩܬܝܗܝ. ܣܗܡܐ ܓܘܪܐ ܕܐܢܫ̈ܢ ܓܘ ܡܬܘܬ̈ܐ، ܗܝ ܥܕܢܬܐ ܕܫܡܝܥܐ ܝܢܐ ܒܩܘܡܬܐ ܕܗܘܝܬܐ ܝܠܗ ܓܘ ܬܠ ܗܘܪܡܙ، ܩܝܡܐ ܝܢܐ ܓܠܕܐ ܦܠܝܛܐ. ܐܗܐ ܚܕ ܡܢܕܝ ܨܦܝܝ ܝܠܗ، ܩܕ 3000 ܡܨܚ ܐܡܪܚ ܟܠܦܬ̈ܐ ܥܪܝܩܐ ܝܢܐ. ܡܦܫܡܢܬܐ ܝܠܗ 200 ܟܠܦܬ̈ܐ ܠܐ ܝܢܐ ܡܨܝܐ ܕܦܠܛܝ، ܝܢ ܠܐ ܝܢܐ ܝܕܝܥܐ، ܝܢ ܥܘܪܩܠܐ ܝܢܐ، ܝܢ ܦܪܣܬ ܠܐ ܝܠܗ ܗܘܝܬܐ. ܐܢܝ 200 ܦܝܫܐ ܝܢܐ ܟܠܗ ܚܘܪܕܝܐ ܒISIS ܓܘ ܒܬܘܬ̈ܐ. ܫܒܝܩܐ ܝܢܐ ܓܘ ܒܬܘܬ̈ܐ، ܐܚܟܝ ܐܘܪܙܐ ܦܘܠܛܐ ܝܢܐ ܠܚܕ ܓܒܐ، ܢܩܒ̈ܐ ܘܝܠ̈ܐ ܙܥܘܪ̈ܐ ܠܚܕ ܓܒܐ ܐܚܪܢܐ. ܣܗܡܐ ܓܘܪܐ ܕܐܢܝ ܟܠܦܬ̈ܐ ܡܛܝܐ ܝܢܐ ܠܚܣܟܐ ܥܡ ܦܝܫܢ̈ܐ ܘܚܝܫܐ ܝܢܐ ܓܘ ܩܡܫܠܝ. ܒܐܡܪܐ ܝܢܐ ܩܘܪܒܐ ܕ600 ܡܢܝܗܝ ܓܘ ܚܣܟܐ ܝܢܐ، 200 ܚܝܫܐ ܝܢܐ ܠܩܡܫܠܝ. ܐܗܐ report ܩܕܡܝܐ ܗܡܙܘܡܐ ܝܠܗ ܒܘܬ 800، ܐܝܢܐ report ܕܩܪܢ ܗܘ ܐܚܪܝܐ ܒܬ ܗܡܙܡ ܒܘܫ ܙܘܕܐ، ܙܘܕܐ ܡܢ 1000 ܟܠܦܬ̈ܐ. ܐܝܟ ܕܐܡܝܪܝ، 50 ܟܠܦܬ̈ܐ ܓܘ ܬܠ ܫܡܝܪܢ، ܐܢܝ ܕܒܝܩܐ ܝܢܐ ܬܡܐ، ܠܐ ܝܢܐ ܡܨܝܐ ܦܠܛܝ، 50 ܓܢܐ، 50 ܟܠܦܬ̈ܐ ܝܢܐ. 26 ܟܠܦܬ̈ܐ ܐܝܬܠܢ ܡܢ ܬܠ ܓܘܪܢ ܦܝܫܐ ܝܢܐ ܕܒܝܩܐ. 28 ܝܢܐ ܓܘ ܬܠ ܓܙܝܪܐ. 14 ܓܘܢܩ̈ܐ، 12 ܐܘܪ̈ܙܐ، ܬܪܝ ܢܩܒ̈ܐ، ܡܢ ܬܠ ܬܡܪ، ܕܝܗܘܐ ܦܠܫܐ ܓܘ ܬܠ ܬܡܪ، دفاع ܥܒܕܐ ܝܗܘܐ ܠܡܬܐ، ܐܢܝ ܕܒܝܩܐ ܝܢܐ. ܠܐ ܝܕܥܚ ܡܘܕܝ ܝܠܗ ܗܠ ܐܕܝܘܡ، ܗܠ ܕܐܗܐ report ܕܬܠܬܒܫܒܐ ܩܕܡܬܐ، ܠܐ ܝܘܚ ܒܝܕܥܝܐ ܡܘܕܝ ܝܠܗ مصير ܒܝܕ ܕܐܢܝ ܟܠܦܬ̈ܐ. ܐܝܢܐ ܒܬ ܗܡܙܡܢ ܚܕܟܡܐ ܐܚܪܢܐ ܩܬܘܟܘܢ ܒܘܬ ܕܝܗ. ܚܕ ܝܠܐ ܝܘܡܐ ܩܕܡܝܐ ܕ17 ܫܢ̈ܐ ܦܝܫܐ ܝܠܗ ܐܬܝܐ ܠܩܛܠܐ ܡܢ ܒܐܙ، ܡܬܐ ܕܒܐܙ. ܐܝܢܐ ܗܝ ܟܬܘܢܘܬܐ ܒܘܫ ܓܘܪܬܐ ܗܘܝܬܐ ܝܠܗ ܓܘ ܬܠ ܬܡܪ. ܐܝܟ ܕܝܕܥܝܬܘܢ ܐܬܘܪ̈ܝܐ ܒܢܝ̈ ܣܘܪܝܐ ܝܕܥܝ، ܐܝܢܐ ܐܬܘܪ̈ܝܐ ܒܢܝ̈ ܥܝܪܩ ܘܕܘܟܢ̈ܐ ܐܚܪ̈ܢܐ ܠܐ ܝܕܥܝ ܩܕ ܬܠ ܬܡܪ ܝܠܗ ܚܕ ܡܢ ܡܬܘ̈ܬܐ ܓܘܪ̈ܐ ܕܐܝܬܠܢ ܓܘ ܣܘܪܝܐ، ܒܡܢܝܢܐ ܘܒܓܘܪܘܬܐ ܕܕܘܟܬܐ، geographical. ܘܒܐܬܝܐ ܝܠܗ ܓܘ ܚܕܐ ܕܘܟܬܐ ܕܒܩܪܝܐ ܝܢܐ ܩܘܪܒܐ ܕܪܐܣ ܐܠܥܝܢ ܝܠܗ، ܝܥܢܝ ܡܢܗ ܐܚܪܢܐ ܡܢ ܬܡܐ ܟܠܗ ܐܢ ܡܬܘ̈ܬܐ، ܚܕܟܡܐ ܡܬܘ̈ܬܐ ܐܝܬܢ ܠܥܠ ܡܢܗ، ܐܝܢܐ ܚܕ ܒܘܫܝܘܬܐ ܓܘܪܐ ܕܡܬܘ̈ܬܐ ܟܐ ܨܠܐ ܠܬܚܬ ܡܢ ܬܠ ܬܡܪ. ܓܘ ܬܠ ܬܡܪ ܡܘܕܝ ܝܢܐ ܥܒܝܕܐ؟ ܗܘ ܡܢܕܝ ܩܕܡܝܐ ܕܥܒܝܕܘ ܝܢܐ، ܥܒܝܕܐ ܝܢܐ سيارة مفخخة ܝܐܡܪܝ ܠܗ. ܐܛܢܒܠ ܡܘܦܩܝܐ ܝܢܐ ܓܘ ܥܒܪܬܐ ܠܚܕ ܡܬܐ ܕܥܪܒܝܐ ܝܠܗ ܕܒܝܗ ܥܒܪܝ ܩܐ ܡܬܐ ܕܬܠ ܬܡܪ. ܗܝ ܡܦܩܥܬܐ ܥܕܢܐ ܕܗܘܝܬܐ ܝܠܗ ܡܘܚܓܠܬܐ ܝܠܗ ܐܢܫ̈ܐ، ܒܘܫ ܙܘܕܐ ܙܕܝܥܐ ܝܢܐ، ܝܕܝܥܐ ܝܢܐ ܩܕ ܚܕ ܩܘܡܬܐ ܪܒܐ ܪܒܐ ܓܘܪܬܐ ܒܬ ܗܘܝܐ ܩܐ ܕܐܢܫ̈ܐ ܕܬܠ ܬܡܪ. ܟܠܗ ܝܠ̈ܐ، ܒܢܬ̈ܐ، ܒܟܬܬ̈ܐ، ܣܒ̈ܐ ܦܘܠܛܐ ܝܢܐ، ܓܘܢܩ̈ܐ ܦܝܫܐ ܝܢܐ ܬܡܐ، ܠܕܗܝ ܗܝܒܝ ܩܕ ܐܢܝ ܘܥܡ ܓܒ̈ܐ ܐܚܪ̈ܢܐ ܕܐܝܬܠܢ ܩܕ ܦܠܫܝ، ܚܙܝ ܗܠ ܐܝܟܐ ܒܬ ܗܘܝܐ. ܐܝܢܐ ܗܠ ܗܕܝܐ ܬܠ ܬܡܪ ܟܠܝܬܐ ܝܠܗ، ܠܐ ܝܠܗ ܢܦܝܠܬܐ ܓܘ ܐܝܕܬ̈ܐ ܕISIS. ܗܠ ܟܡܐ ܒܬ ܟܠܝܐ ܠܐ ܝܕܥܚ. ܐܝܢܐ ܡܢܕܪܫ ܐܘܦ ܐܝܢ ܒܬ ܐܬܢ ܥܠܘܗ. ܡܬܐ، ܚܙܐ ܠܗܘܢ ܩܕ ܥܘܡܪܐ ܕܬܠ ܗܘܪܡܙ ܘܬܠ ܫܡܝܪܢ ܬܪܘܢܬܝܗܝ ܚܙܐ ܠܗܘܢ ܢܘܪܐ ܬܦܝܐ ܒܝܗ. ܘreport ܒܐܬܝܐ ܝܢܐ ܩܕ ܐܢܫ̈ܐ ܒܐܡܪܐ ܝܢܐ ܩܕ ܚܙܐ ܠܢ ܓܘ ܡܬܘ̈ܬܐ ܐܚܪ̈ܢܐ ܥܘܡܪ̈ܢܐ ܡܢ ܪܚܩܐ ܒܚܙܝܐ ܝܘܚ ܗܘܐ ܦܝܫܐ ܗܘܐ ܡܘܩܕܐ. ܐܦܢ ܩܡ ܚܕ ܡܬܚܐ ܕܥܕܢܐ ܡܢܕܪܫ ISIS ܐܬܝܬܐ ܝܗܘܐ ܛܠܝܒܬܐ ܝܗܘܐ ܡܢ ܕܐܢܝ ܐܢܫ̈ܐ ܟܠܗ ܩܕ ܨܠܝܒܐ ܡܨܠܝ ܠܗܘܢ ܡܢ ܥܘܡܪ̈ܢܐ، ܐܢ ܠܐ ܝܗܒܝ جزية. جزية ܐܢ ܕܝܢܐ ܐܬܝܐ ܡܢ Arab countries ܝܕܥܝ جزية ܡܘܕܝ ܝܠܗ، ܘܐܢ ܕܠܐ ܝܕܥܝ ܐܝܢܐ ܩܕ ܟܠ ܕܠܐ ܝܠܗ ܡܫܠܡܢܐ، ܝܚܝܐ ܬܚܘܬ protection ܕܡܫܠܡܢܘܬܐ، ܩܕ ܐܗܐ protection ܗܘܝ ܠܗ ܓܪܓ ܝܗܒܠ ܙܘܙ̈ܐ ܡܓܒܘܗ. So ܝܗܒܝ ܙܘܙ̈ܐ ܩܕ ܠܐ، ܝܥܢܝ ܢܛܘܪܘܬܐ ܝܗܒܝ ܩܬܗ. ضريبة ܝܠܗ، جزية ܝܐܡܪܝ ܠܗ، ܐܗܐ ܚܕ ܡܢܕܝ ܪܒܐ ܥܬܝܩܐ. ܡܢ ܬܠ ܓܘܪܢ، ܫܡܢ̈ܐ ܕܚܕܟܡܐ ܐܢܫ̈ܐ ܐܝܬܢ ܐܬܝܐ. ܐܝܢܐ ܡܢܕܪܫ، ܠܐ ܒܥܝܚ confirmation ܝܗܒܚ ܩܕ ܐܢܝ ܫܡܢ̈ܐ ܝܢܐ ܕܘܙ، ܣܒܒ ܚܕܟܡܐ ܓܗ̈ܐ ܫܘܚܠܦܐ ܗܘܝܐ ܝܢܐ. ܝܠ̈ܐ ܡܢ ܬܠ ܬܡܪ، ܡܢ ܚܣܟܐ ܒܐܡܪܐ ܝܢܐ ܩܕ ܗܘܡܙܡܐ ܝܢܐ ܡܢ ܚܕܟܡܐ ܝܠ̈ܐ ܕܝܕܥܝ ܗܘܘ ܠܗܘܢ ܚܒܪ̈ܘܬܝܗܝ ܥܪ̈ܒܝܐ ܡܢ ܡܬܘ̈ܬܐ ܕܣܘܢܐ، ܕܝܗܘܘ ܐܪܙܒܢ̈ܐ ܕܐܢܝ ܡܬܘ̈ܬܐ ܕܝܢ. ܗܘܝܐ ܝܢܐ ܒܩܘܪܐ ܒܘܬ ܕܐܢܝ ܚܙܡܢ̈ܐ ܘܐܢܫ̈ܐ ܕܝܢܐ ܓܢܝܒܐ، ܩܕ ܚܙܝ ܐܝܟܐ ܝܢܐ، ܡܘܕܝ ܝܠܗ ܩܨܬ ܒܘܬ ܕܝܗܝ. ܚܕ ܝܠܐ ܗܘܐ ܒܣܝܡܐ، ܩܝܠܗ ܗܘܝܐ ܕܘܣܬܐ ܕܐܗܐ ܐܬܘܪܝܐ ܕܝܢ، ܒܐܡܪܐ ܝܠܗ ܩܕ ܩܪܝܐ ܝܠܗ ܬܠܦܘܢ ܩܐ ܚܒܪ̈ܘܬܗ ܕܝܠܗ ܚܙܝܐ ܩܕ ܐܢܝ ܕܘܢܐ ܚܝܫܐ ܗܘܝܐ ܡܢ ISIS. ܒܘܩܪܐ ܝܠܗ ܒܘܬ ܕܐܢܝ ܐܬܘܪ̈ܝܐ. ܐܢܝ ܓܘܘܒܗ ܝܢܐ ܐܡܝܪܐ ܝܢܐ ܩܕ ܨܦܝܝ ܝܢܐ، ܚܘܙܕܓܐ ܠܝܬ ܥܠܝܗܝ، ܟܠܗ ܚܝܐ ܝܢܐ، safe ܝܢܐ، good condition ܝܢܐ، ܘܒܬܪ ܚܕܟܡܐ ܝܘܡܢ̈ܐ ܒܬ ܦܠܛܚ ܠܗܘܢ. ܐܗܐ ܝܗܘܐ ܬܡܠ ܬܠܬܒܫܒܐ ܣܥܬ 7 ܩܕܡܬܐ ܓܠܕܐ ܕܝܢ ܠܐܟܐ. ܐܢܫ̈ܐ ܓܘ ܬܠ ܬܡܪ ܒܗܩܘܝܐ ܝܢܐ، ܒܐܡܪܐ ܝܢܐ ܗܕܟܐ، ܩܕ ܟܠܗ ܐܢܫ̈ܐ ܚܝܫܐ ܝܢܐ ܒܚܝܐ ܝܢܐ ܓܘ ܩܡܫܠܝ ܘܓܘ ܚܣܟܐ. ܕܡܝܟܐ ܝܘܚ ܗܘܐ، ܡܢ ܢܓܣܬܢ ܫܡܥ ܠܢ ܩܕ ܩܠܐ ܕܦܠܫܐ، clashes، machine guns ܘܩܘܪܡܬܐ. ܠܐ ܝܘܚ ܗܘܐ ܒܝܕܥܝܐ ܡܘ ܝܠܗ ܩܘܘܡܐ، ܗܠ ܕܡܢ ܢܓܣܬܢ ܚܙܐ ܠܢ ܩܕ ܟܠܗ ܐܢܫ̈ܐ ܕܡܬܐ ܕܘܢܐ ܒܥܪܩܐ، ܦܠܛܐ، ܘܒܕܪܝܐ ܩܠܐ ܩܕ ISIS ܕܘܢܐ ܥܒܝܪܐ ܓܘ ܡܬܐ. ܘܫܡܥ ܠܢ ܡܢܕܪܫ ܩܕ ܬܠ ܫܡܝܪܢ ܕܘܢܐ ܫܩܝܠܘ، ܩܕ ܢܩܒ̈ܐ ܕܘܢܐ ܫܩܝܠܐ، ܐܘܪ̈ܙܐ ܕܘܢܐ ܫܩܝܠܐ، ܘܠܘܒܠܐ ܝܢܐ ܠܚܕ ܛܘܪܐ ܩܘܪܒܐ ܡܢ ܬܡܐ، ܘܗܪ ܗܘ ܡܢܕܝ ܥܒܝܕܘ ܝܢܐ ܓܘ ܬܠ ܓܙܝܪܐ. ܒܐܡܪܐ ܓܘܪܒ ܠܢ ܩܕ ܩܪܚ ܗܘܐ ܩܐ ܕܐܢܝ ܡܬܘ̈ܬܐ، ܗܝܟ ܚܕ ܠܐ ܓܘܘܒ ܠܗ. ܚܪܬܐ ܫܡܥ ܠܢ ܩܕ ܐܘܦ ܬܠ ܗܘܪܡܙ ܦܝܫܬܐ ܝܠܗ ܫܩܝܠܬܐ ܘܐܢܫ̈ܐ ܦܝܫܐ ܝܢܐ ܩܛܝܠܐ ܬܡܐ، ܘܚܕ ܓܘܢܩܐ ܙܐ، ܐܘܦ ܓܘܢܩ̈ܐ ܦܝܫܐ ܝܢܐ ܩܛܝܠܐ ܘܠܘܒܠܐ. ܠܐ ܝܘܚ ܗܘܐ ܦܪܡܘܝܐ ܡܘܕܝ ܝܠܗ ܩܨܬ ܟܠܢܐܝܬ، ܐܝܢܐ ܪܒܐ ܙܕܘܥܬܐ ܥܒܪܗ ܓܘ ܐܢܫ̈ܐ. ܡܢ ܣܒܒ ܒܚܙܝܐ ܝܗܘܐ report ܕܩܛܠܐ ܕܝܢܐ ܥܒܕܐ ISIS ܓܘ ܕܘܟܢ̈ܐ ܐܚܪ̈ܢܐ، ܓܘ ܡܘܨܠ ܘܓܘ ܐܘܪܕܢ ܘܕܘܟܢ̈ܐ ܐܚܪ̈ܢܐ. ܚܕܐ ܙܕܘܥܬܐ ܪܒܐ ܓܘܪܬܐ ܝܠܗ ܗܘܝܬܐ. ܦܠܝܛܐ ܝܢܐ ܒܥܪܩܐ، ܟܠܗ ܚܝܫܐ ܝܢܐ south، ܫܩܝܠܐ ܝܢܐ ܢܩܒ̈ܐ، ܝܠ̈ܐ، ܒܐܘܪܚܐ ܚܕܟܡܐ ܗܠ ܕܝܢܐ ܡܛܝܐ buses ܥܠܗ ܘܚܕܟܡܐ ܒcars، ܒܐܛܢܒܝܠܐ ܕܓܢܝܗܝ. ܠܝܬ ܗܘܐ ܒܐܡܪܐ ܗܝܪܬܐ، ܒܛܠܬܐ ܝܗܘܐ، ܗܝܟ ܚܕ ܩܐ ܕܗܘ ܐܚܪܢܐ ܠܐ ܝܗܘܐ ܡܨܝܐ ܗܝܪ ܗܘܐ. ܩܪܐ ܠܢ ܩܐ ܚܕܟܡܐ ܐܢܫ̈ܐ ܓܘ ܩܡܫܠܝ ܩܕ ܐܬܝ ܗܘܘ، ܐܝܢܐ ܐܢܝ ܐܬܐ ܠܗܘܢ ܗܠ ܙܡܪ ܒܩܪܝܐ ܝܢܐ ܡܢ ܒܬܪ ܬܠ ܬܡܪ. ܘܒܬܪ ܗܕܐ ܐܢܫ̈ܐ ܐܚܪܢܐ ܪܚܛ ܠܗܘܢ، ܒܐܡܪܐ ܒܪܚܛܐ ܝܘܚ ܗܘܐ ܓܘ ܒܬܘ̈ܬܐ، ܟܠ ܚܕ ܒܫܩܠܐ ܝܗܘܐ ܚܕܟܡܐ ܓܘܠ̈ܐ ܐܚܟܝ ܘܥܪܩ ܠܢ ܡܢ ܬܡܐ. ܒܐܡܪܐ ܐܛܢܒܝܠܐ ܪܒܐ ܕܘܟܬܐ ܠܝܬ ܗܘܐ ܓܘܗ، ܐܢܫ̈ܐ ܙܕܝܥ̈ܐ، ܝܠ̈ܐ ܙܥܘܪ̈ܐ، ܒܟܬܬ̈ܐ، ܐܘܪ̈ܙܐ ܒܐܡܪܐ ܦܝܫ ܠܗܘܢ ܩܐ ܓܘ ܦܠܫܐ ܗܘܝ ܗܘܐ، ܕܝܗܘܐ ܦܠܫܐ ܓܘ ܬܠ ܬܡܪ. ܦܠܝܛܚ ܡܢ ܣܥܬ 8، ܡܢ 4 ܪܥܫܚ، ܐܝܢܐ ܣܥܬ 8 ܫܘܪܝܐ ܝܘܚ ܟܠܢ ܒܥܪܩܐ ܡܢ ܡܬܐ ܕܬܠ ܬܡܪ. ܬܠܦܘܢ̈ܐ ܕܒܬܘ̈ܬܢ ܟܠܗ ܡܚܝܐ ܝܗܘܐ، ܒܫܡܥܐ ܝܘܚ ܗܘܐ ܘܒܝܕܥܝܐ ܝܘܚ ܗܘܐ ܩܕ ܐܢܫ̈ܐ ܒܩܪܝܐ ܝܢܐ ܩܕ ܦܠܘܛܘܢ. ܐܝܢܐ ܠܐ ܝܘܚ ܗܘܐ ܡܨܝܐ ܐܘܦ ܓܘܒܚ ܗܘܐ ܠܬܠܦܘܢ ܣܒܒ ܡܠܝܘܙܐ ܝܘܚ ܗܘܐ ܩܕ ܐܙܚ ܗܘܐ. ܐܝܡܢ ܒܬ ܕܥܪܚ ܠܡܬܘ̈ܬܢ، ܐܝܡܢ ܒܬ ܕܥܪܚ ܠܡܬܘ̈ܬܢ، ܠܐ ܝܕܥܚ. ܡܢ ܬܠ ܬܡܪ ܡܢܕܪܫ ܒܐܡܪܐ ܝܢܐ ܗܐ ܐܝܬ ܗܘܐ ܚܕ car bomb ܡܘܬܒܐ ܗܘܐ ܠܒܪܬܐ ܕܬܠ ܬܡܪ. ܗܝܟ ܚܕ ܐܢܫܐ ܠܐ ܝܠܗ ܡܝܬܐ، ܡܢܬܐ ܡܢ ܐܠܗܐ. ܐܚܟܝ ܡܚܝܐ ܝܢܐ three shells ܓܘ ܡܬܐ ܕܬܠ ܢܨܪܝ. ܡܚܝܐ ܝܢܐ ܡܢ ܕܗܘ ܓܒܐ ܐܚܪܢܐ ܕܚܒܘܪ ܪܦܝܐ ܝܢܐ. ܐܝܢܐ ܡܢܕܪܫ ܗܝܟ ܚܕ ܐܢܫܐ ܓܘ ܬܠ ܢܨܪܝ ܠܝܬܢ ܚܘܙܕܓܐ ܐܬܝܐ ܥܠܗ. ܩܘܪܕܝܐ ܐܝܬ ܗܘܐ ܚܕ ܪܘܡܬܐ ܝܡܪܝ ܗܘܘ ܠܗ ܬܐܘܡܐ. ܫܩܝܠܐ ܗܘܐ ISIS، ܕܥܪܗܘܢ ܡܢܕܪܫ ܩܘܪܕܝܐ ܕܘܢܐ ܗܕܝܐ ܙܒܛܢܐ ܥܠܗ ܫܩܝܠܐ. ܩܐ ܐܕܝܐ ܩܐ ܕܪ ܦܦܐ، ܐܦܢ ܒܫܡܥܐ ܝܘܚ ܪܒܐ ܐܢܫ̈ܐ ܒܐܡܪܐ ܝܢܐ 600 ܓܢܬ̈ܐ ܝܢܐ، 1000 ܓܢܬ̈ܐ، ܐܝܢܐ ܩܐ ܕܪ ܦܦܐ ܐܕܝܘܡ ܐܝܬܠܢ ܐܢ ܟܠܦܬ ܕܐܡܝܪܐ ܠܝ ܒ50 ܘ34 ܘ12 ܘ24، ܐܢܝ ܝܢܐ ܗܠܐ ܕܒܝܩܐ ܝܢܐ ܓܘ ܡܬܘ̈ܬܐ. ܐܢܝ ܝܢܐ hostages. 1000 ܟܠܦܬ̈ܐ ܡܢ ܚܒܘܪ ܗܕܝܐ ܟܠܗ ܝܢܐ ܓܘ ܚܣܟܐ ܘܩܡܫܠܝ. ܗܠ ܐܕܝܘܡ ܚܫܒܘܢܐ ܝܢܐ 1000 ܟܠܦܬ̈ܐ ܐܝܬܠܢ. ܪܒܐ ܐܝܬܢ ܣܢܝܩܘܬܐ، ܡܪܝ ܐܦܪܝܡ ܐܦܣܩܘܦܐ ܚܣܝܘܬܗ ܒܐܡܪܐ ܝܠܗ ܩܕ ܣܢܝܩܘܬܐ ܗܕܝܐ ܪܒܐ ܝܠܗ ܠܒܝܫܬܐ، ܐܟܠܬܐ، ܚܠܒܐ ܘܕܘܟܬܐ ܕܦܝܫܬܐ. ܣܒܒ ܟܠܗ ܐܢܝ 1000 ܟܠܦܬ̈ܐ ܓܡܝܥܐ ܝܢܐ ܓܘ ܕܘܟܢ̈ܐ ܪܒܐ ܡܘܝܩ̈ܐ. ܐܚܢܝ ܐܬܘܪ̈ܝܐ ܝܘܚ ܓܘ ܚܕ ܐܝܟܢܝܘܬܐ ܪܒܐ ܪܒܐ ܥܣܩܐ ܓܘ ܣܘܪܝܐ. ܣܒܒ ܦܠܫܐ ܓܘ ܣܘܪܝܐ ܠܐ ܝܠܗ ܐܚܟܝ ܬܪܝ ܓܒ̈ܐ، ܚܕ ܦܠܫܐ ܡܘ ܐܚܪܢܐ. ܦܠܫܐ ܓܘ ܣܘܪܝܐ ܝܠܗ ܕܟܡܐ ܓܒܢ̈ܐ ܦܠܫܐ ܡܘܕܠܐ. ܘܐܬܘܪܝܐ ܒܐܬܝܐ ܝܠܗ ܕܘܙ ܓܘ ܕܐܗܐ ܡܨܥܝܐ ܕܐܗܐ ܐܗܘܠ ܟܠܗ. ܐܕܝܘܡ ܡܘܠܝܙ ܠܝ ܩܡ ܐܬܝ ܠܝ ܐܪ̈ܚܐ ܡܘܢܫܝ ܠܝ ܚܕ statement ܥܒܝܕܢ ܗܘܐ ܒܠܫܢܐ ܕܥܪܒܝ، ܩܘܕܡܐ ܒܬ ܦܠܛܚ ܠܗ. ܒܥܝܢ ܗܘܐ ܩܪܢ ܗܘܐ ܠܗ ܩܬܘܟܘܢ، ܐܝܢܐ ܪܒܐ ܒܫܡܢ ܠܬܠܦܘܢܝ ܝܗܘܐ. ܗܕܝܐ ܒܬܪ ܕܡܛܝ ܠܝ ܠܐܟܐ، ܐܝܬ ܠܝ ܥܕܬ ܠܐ ܠܒܠܢ ܬܠܦܘܢ ܕܝܝ ܡܢܝ ܓܘ ܓܡܥܝܬ̈ܐ، ܐܝܟ ܪܒܐ ܡܢܘܟܘܢ. ܐܝܢܐ ܐܕܝܘܡ ܒܫܡܢ ܩܘܕܡܐ ܒܚܝܠܐ ܕܐܠܗܐ ܐܗܐ report ܒܬ ܦܠܛܢ ܠܗ، ܐܗܐ statement ܒܬ ܦܠܛܢ ܠܗ. ܒܥܝܢ، ܐܝܬܢ ܚܕܟܡܐ ܡܢܕܝܢ̈ܐ ܒܥܝܢ ܬܢܢ ܠܗܘܢ. ܪܒܐ ܓܪܓ ܗܘܚ ܗܫܝܪ ܡܢ statement ܕܦܠܛܚ ܠܗܘܢ، ܒܘܫ ܙܘܕܐ ܩܐ ܓܒܢ ܘܫܘܬܐܣܢ ܦܘܠܝܛܝܩܝ̈ܐ، ܫܘܬܐܣ̈ܐ ܐܘܡܬܢܝ̈ܐ، ܫܘܬܐܣ̈ܐ ܐܢܫܝ̈ܐ. ܓܪܓ ܪܒܐ ܗܘܚ ܗܫܝܪ ܓܘ ܡܘܕ statement، ܡܘܕ ܬܗܪ ܕstatement ܒܬ ܝܗܒܚ. ܫܡܫܐ ܣܡܝ ܐܢ ܡܢܘܟ ܝܠܗ، ܗܘ ܐܝܐ ܝܗܒܬ ܠܗ ܩܬܝ، ܕܘܠܗ ܒܣܝܡܐ ܪܒܐ. ܓܪܓ ܪܒܐ ܗܫܝܪ ܥܒܕܚ ܗܓܘܡܐ ܥܠ ܓܒ̈ܐ، ܥܠ ܫܘܬܐܣ̈ܐ، ܥܠ ܦܪܨܘܦܐ ܠܐ ܥܒܕܚ. ܣܒܒ ܬܟܘܪܘܢ ܐܝܬܠܢ ܐܢܫ̈ܐ ܦܝܫܐ ܝܢܐ ܕܒܝܩܐ. ܚܕ statement ܕܥܒܕܚ ܠܗ، ܒܣܝܡܐ ܪܒܐ، ܚܕ statement ܕܥܒܕܚ ܠܗ ܕܡܟܪܒ ܩܐ ܐܚܪ̈ܢܐ، ܐܝܬܢ ܡܘܡܟܢܘܬܐ ܩܕ ܚܝ̈ܐ ܕܐܢܝ ܐܢܫ̈ܐ ܦܝܫܝ ܚܘܙܕܓܐ. ܩܐ ܕܐܗܐ ܒܓܪܘܒܚ، ܪܒܐ ܒܣܝܡܘܬܐ، ܠܐ ܝܕܥܚ ܐܢ ܠܫܢܐ ܦܠܚ، ܠܫܢܐ ܒܣܝܡܐ، ܓܪܒܚ ܩܕ ܐܢܝ ܐܢܫ̈ܐ ܕܥܪܝ ܠܡܕܝܢܬ̈ܐ، ܠܐ ܗܘܝ ܚܘܙܕܓܐ. ܪܒܐ ܒܘܩܪܗܘܢ ܐܡܝܪܗܘܢ ܥܕܬܐ ܡܘܕܝ ܝܠܗ ܥܒܕܐ ܠܐܟܐ ܘܓܒܢ ܦܘܠܝܛܝܩܝܐ ܡܘܕܝ ܝܢܐ ܥܒܕܐ ܠܐܟܐ. ܒܥܝܢ ܛܥܢܢ ܩܕܡܝܬܐ ܡܢܬܐ، ܡܢ ܩܕܡ ܕܫܪܢ ܗܡܙܘܡܐ ܒܘܬ ܥܕܬܐ، ܐܝܢܐ ܒܥܝܢ ܛܥܢܢ ܡܢܬܐ ܡܢ ܓܒܢ ܦܘܠܝܛܝܩܝܐ ܕܝܢܐ ܓܘ ܐܬܪܐ ܕܣܘܪܝܐ. ܘܐܢ ܐܝܬܢ ܩܝܘܡܘܝܬ̈ܐ ܕܐܬܪܐ، ܕܓܒܢ ܐܬܘܪܝܐ ܓܘ ܥܝܪܩ، ܕܩܝܘܡܘܬܐ ܕܝܗܝ ܐܝܬܠܗܘܢ ܓܘ ܣܘܪܝܐ، ܒܥܝܢ ܩܘܒܠܛܝܒܘܬܐ ܡܩܪܒܢ ܡܢ ܟܠܗ، ܛܥܢܢ ܡܢܬܐ ܡܢ ܟܠܗ، ܩܐ ܣܢܕܬܝܗܝ، ܩܐ ܚܘܒܝܗܝ، ܘܩܐ ܕܒܚܢܘܫܘܬܐ ܕܝܢܐ ܡܩܪܘܒܐ ܩܐ ܐܢܫ̈ܢ ܬܡܐ. ܘܒܥܝܢ specially ܡܩܪܒܢ ܩܘܒܠܛܝܒܘܬܐ ܩܐ ܩܪܒܬܢ̈ܐ ܕܐܚܘܢܘ̈ܬܢ ܣܘܪܝܝܐ، ܣܘܪܝܝܐ، ܕܐܢܝ ܐܝܬܠܗܘܢ، ܕܝܠܗ ܥܡܝܗܝ ܐܘܦ ܐܬܘܪܝܐ. ܗܘܝ ܒܣܝܡ̈ܐ ܩܕ ܒܕܘܙܘܬܐ ܚܕ ܫܘܠܐ ܪܒܐ ܪܒܐ ܫܦܝܪܐ ܒܥܒܕܐ ܝܢܐ ܓܘ ܚܡܝܬܐ ܕܐܢܝ ܡܬܘ̈ܬܐ. ܐܦܢ ܡܨܝܬ̈ܐ ܚܕܟܡܐ ܝܢܐ، ܐܦܢ ܠܝܬܠܗܘܢ ܗܘ ܚܝܠܐ، ܐܝܢܐ ܡܢܕܪܫ ܐܝܬܠܗܘܢ ܚܕ ܡܢܕܝ ܨܦܝܝ، ܚܕ جرأة ܘܠܒܐ ܓܘܪܐ ܐܝܬܠܗܘܢ ܩܕ ܥܒܕܝ ܗܘ ܡܢܕܝ ܕܦܠܛ ܡܢ ܐܝܕܝܗܝ ܩܐ ܚܡܝܬܐ ܕܐܢܝ ܐܢܫ̈ܢ، ܒܢܬܢ ܘܒܟܬܬܢ ܘܝܠ̈ܐ ܙܥܘܪ̈ܐ. ܥܕܬܐ ܗܠܒܬ ܓܘ ܣܘܪܝܐ ܙܒܘܢ ܝܠܗ ܗܘܝܬܐ ܐܢܝ ܟܡܐ ܫܢ̈ܐ، ܡܢ ܣܒܒ ܐܢܫ̈ܢ ܟܠܗ ܦܠܝܛܐ ܝܢܐ ܡܢ ܕܐܢܝ ܡܬܘ̈ܬܐ، ܒܨܝܪܐ ܝܢܐ ܡܬܘ̈ܬܐ ܕܝܢ. ܐܝܩܘܢܘܡܝܐܝܬ ܥܕܬܐ ܓܘ ܣܘܪܝܐ ܟܐ ܚܝܐ ܠܗܝܪ̈ܝܬܐ ܕܐܬܝ ܠܗ ܡܢ ܐܣܝܪܘ ܘܡܢ ܟܦܢܝ ܘܡܢ Assyrian Aid Society ܘܫܘܬܐܣ̈ܐ ܐܚܪ̈ܢܐ ܕܟܐ ܗܝܪܝ ܩܐ ܐܢܫ̈ܢ ܓܘ ܕܐܢܝ ܡܬܘ̈ܬܐ. ܐܣܝܪܘ ܓܘ ܕܐܗܐ ܡܬܚܐ ܕܐܢܝ ܬܪܝ ܬܠܬܐ ܫܢ̈ܐ، ܡܨܢ ܐܡܪܢ ܒܐܡܐ ܕܐܠܦ̈ܐ ܕܕܘܠܪ̈ܐ ܦܝܫܐ ܝܢܐ ܫܘܕܪܐ ܩܐ ܐܬܘܪ̈ܝܐ ܘܡܫܝܚܝ̈ܐ ܕܝܢܐ ܗܘܝܐ ܒܚܝܐ ܓܘ ܚܣܟܐ ܘܓܘ ܚܕܐ ܕܘܟܬܐ ܟܐ ܩܪܝ ܗܘܘ ܠܗ ܓܪܡܢܐ ܓܘ ܣܘܪܝܐ، ܓܘ ܕܡܫܩ. ܐܢܫ̈ܢ ܓܘ ܓܪܡܢܐ ܒܨܝܪܗܘܢ ܗܕܝܐ، ܐܝܬܠܢ 50 ܝܢ 60 ܟܠܦܬ̈ܐ ܦܝܫܐ ܐܚܟܝ ܓܘ ܓܪܡܢܐ، ܣܒܒ ܬܡܐ ܙܐ ܐܝܬ ܗܘܐ ܙܕܘܥܬܐ ܩܕ ܣܘܪܝܐ ܚܘܙܕܓܐ ܒܐܬܐ ܥܠܘܗ. ܐܢܐ ܡܢ ܡܛܝܢ ܝܘܡܐ ܕܥܪܘܒܬܐ ܡܛܝܢ. ܐܝܢܐ ܐܗܐ ܩܘܡܬܐ ܫܘܪܐ ܠܗ ܡܢ ܚܕܒܫܒܐ ܘܠܥܠ ܫܪܘܝܐ ܝܠܗ. ܗܠܒܬ ܠܐ ܛܠܒܝܬܘܢ ܡܢܝ ܕܐܡܪܢ details ܕܡܘܢ ܥܒܝܕܐ، ܣܒܒ ܠܐ ܒܥܝܢ ܠܕܐܗܐ video ܪܒܐ ܗܡ ܐܡܪܢ. ܘܐܢܐ ܐܕܝܘܡ ܠܐ ܝܘܢ ܗܘܐ ܣܦܪܐ ܩܕ video ܗܘܐ ܗܘܐ ܠܐܟܐ. ܐܝܢܐ ܐܚܪܢܐ ܕܘܬܘܢ ܡܘܝܠܘܟܘܢ video. ܗܘܡܙܡܚ ܡܢ ܐܬܪ̈ܘܬܐ ܕܐܝܬܠܗܘܢ ܝܘܩܪܐ ܓܘ ܕܐܗܐ ܐܗܘܠ، ܘܐܢ ܗܘܝܐ ܡܢ ܣܘܪܝܐ ܒܓܢܗ، ܝܢ ܡܢ ܫܒܒܗ، ܝܢ ܡܢ ܣܢܕܢܗ، ܝܢ ܡܢ ܕܐܢܝ ܐܘܦ ܝܢܐ ܕܪܩܘܒܠܗ. ܒܬܠܦܘܢ ܗܘܝܬܐ ܝܠܗ conversation ܪܒܐ ܝܪܝܟܬܐ. ܩܘܠܐ ܐܝܬܢ ܐܬܝܐ، ܒܥܝܢ ܐܡܪܢ ܩܕ ܩܘܠܐ ܨܦܝܝ ܝܢܐ، ܩܕ ܒܬ ܟܠܫܝ ܟܠ ܡܢܕܝ ܕܝܠܗ ܓܘ ܡܨܝܬܝܗܝ، ܗܘ ܡܢܕܝ ܩܕܡܝܐ ܩܕ ܥܒܕܝ ܠܗ، ܩܕ ܢܛܘܪܘܬܐ ܡܕܥܪܝ ܠܗ ܓܘ ܕܐܢܝ ܡܬܘܬ̈ܐ ܕܐܝܬܠܢ. ܣܒܒ ܥܣܟܪ ܠܝܬ ܗܘܐ، ܦܠܝܛܐ ܝܗܘܐ ܥܣܟܪ ܫܒܘܩ ܡܢ ܚܝܠܘ̈ܬܐ ܕܩܘܪܕܝܐ ܘܕܐܬܘܪ̈ܝܐ ܘܣܘܪ̈ܝܢܝܐ ܓܘ ܕܐܢܝ ܡܕܝܢܬ̈ܐ ܝܢܐ. ܐܝܢܐ ܐܝܬܢ ܣܦܪܬܐ، ܒܥܝܚ ܚܙܚ ܡܘܕܝ ܫܘܚܠܦܐ ܒܬ ܐܬܐ ܓܘ ܕܐܢܝ 48 ܣܥܬ̈ܐ ܩܕ ܚܕܟܡܐ ܚܝܠܘ̈ܬܐ ܙܝܕܝ ܓܘ ܕܗܝ ܕܘܟܬܐ. ܫܡܥܚ ܩܕ ܡܣܡܬܐ ܕܒܠܐ ܠܐ ܗܘܐ ܠܗ ܥܠ ܕܐܢܝ ܡܬܘܬ̈ܐ. ܐܝܢܐ ܛܠܝܒܚ ܩܕ ܕܥܪܐ ܐܗܐ ܡܣܡܬܐ ܕܒܠܐ ܚܕܐ ܓܗܐ ܐܚܪܬܐ. ܐܦܢ ܒܝܕܥܝܐ ܝܘܚ ܐܬܪܐ ܕܣܘܪܝܐ ܟܠܗ ܝܠܗ ܓܘ ܚܕ ܦܠܫܐ ܓܘܪܐ. ܐܝܢܐ ܛܠܝܒܚ ܡܢܝܗܝ ܩܕ ܓܪܒܝ ܚܕܐ ܓܗܐ ܐܚܪܬܐ ܕܕܥܪܝ ܓܘ ܕܐܢܝ ܕܘܟܢ̈ܐ ܘܐܗܐ ܢܛܘܪܘܬܐ ܝܗܒܝ ܠܗ. ܛܠܝܒܚ ܩܕ ܗܝܪ̈ܝܬܐ ܐܙܠܝ ܩܘܫܘܢܝ̈ܐ، ܐܣܒܒ، ܐܟܠܬܐ، ܫܬܝܬܐ، ܡܝܐ، ܚܠܒܐ، ܐܙܠܝ ܩܐ ܕܐܢܝ ܩܪ̈ܘܬܢܐ ܘܐܢܝ ܟܠܦܬ̈ܐ ܕܝܢܐ ܗܕܝܐ ܓܘ ܚܣܟܐ ܘܡܬܘܬ̈ܐ ܐܚܪ̈ܢܐ. ܕܘܙܘܬܐ ܐܕܝܘܡ ܡܢ ܣܥܬ 3 ܩܕܡܬܐ ܐܢܐ ܠܬܠܦܘܢ ܝܘܢ، ܘܪܒܐ ܕܘܟܢ̈ܐ ܕܚܫܒ ܠܝ ܩܕ ܚܕ ܦܠܛܐ ܨܦܝܝ ܒܬ ܗܘܐ. ܥܒܝܕ ܠܢ ܚܕ statement. ܐܢܐ ܒܚܫܒܢ ܐܗܐ statement، ܚܕܟܡܐ ܡܢܘܟܘܢ ܐܝܕܢ ܫܡܥܝ ܠܗ، ܒܬ ܐܡܪܝ، ܐܗܐ، ܠܐ، ܒܥܝܚ ܠܗ ܗܕܟܐ ܒܘܫ ܚܝܠܢܐ ܗܘܐ، ܐܢܝ ܪܫܝܗܝ ܫܡܛܚ ܠܗ، ܗܕܟܐ ܘܗܕܟܐ. ܐܝܢܐ ܐܢܐ ܒܚܫܒܢ ܐܗܐ statement ܦܠܛܐ ܝܠܗ ܡܢ ܥܕܬܐ. ܗܠܐ ܠܐ ܝܘܚ ܥܒܝܕܗ publish. ܐܝܢܐ ܐܚܟܝ ܒܥܝܢ ܩܪܢ ܠܗ ܩܬܘܟܘܢ. ܒܥܪܒܝ ܝܠܗ ܗܠܒܬ. توجه كنيسة المشرق الآشورية في العالم نداء مناشدة لإطلاق سراح المحتجزين الآشوريين من بلدات خابور رحمة بأهلهم وأقاربهم ومراعاة للمبادئ الإنسانية للديانتين المسيحية والإسلامية. إن أبناء شعبنا الآشوري والذين يعيشون من فترات طويلة على ضفتي نهر الخابور تربطهم علاقات طيبة ومسالمة مع جيرانهم العرب المسلمين، ويعيشون في كنف الإسلام معهم، ويسعون إلى رقي علاقاتهم، إلى روح التسامح والاحترام المتبادل دوما. فالرسالة التي حملناها للبعض تحمل مبادئ نبل وتسامح ووحدة إنسانية مفعمة بالمحبة. الآشوريين في خابور يزاولون وبصورة رئيسية أعمال الزراعة والحرف الأخرى، ولم تصدر عنهم أي شائبة تعكر صفو علاقاتهم الثنائية، أو أن تبدر منهم أي إساءة للإسلام أو المسلمين. فهم يلتزمون بالجيرة الطيبة ويسخرون طاقاتهم للتعايش السلمي مع الجميع، ولم يخرجوا من هذا المنحى يوما رغم تدهور الأوضاع الاقتصادية والسياسية في سوريا. نناشد نخوة العرب والمسلمين وعملا بمبادئ تعامل الإسلام والمسيحيين الذين عاشوا معا على هذه الأرض أكثر من 14 قرنا من التآخي المثمر، أن يطلق سراح المحتجزين لعودتهم إلى بيوتهم آمنين، ففيهم أطفال ونساء وشباب وشيوخ ليسوا ولم يكونوا يوما طرفا من أي معادلة سياسية أو صراع دائر هنا أو هناك، فجل همهم هو العيش بسلام في هذه البقعة الجغرافية الصغيرة من سوريا. نناشد القبائل العربية في الحسكة ومشايخها، والذين كانوا دوما وجها طيبا للعروبة والإسلام، وميلهم إلى العدل والإنصاف، أن تسطع الروح السمحة الطيبة وروح الضيافة والكرم بكل تجلياتها وعبقها الأصيل، وأن يتعاملوا مع أبنائنا وبناتنا المحتجزين كأخوة وأخوات لهم، وأن يعملوا على إطلاق سراحهم. ܐܗܐ ܒܥܝܚ ܐܙܠܐ ܩܐ ܕܐܢܝ ܐܢܫ̈ܐ. ممكن ܕܩܪܐ ܒܠܒܐ ܕܚܕܟܡܐ. ܐܦܢ ܒܫܡܥܐ ܝܘܚ ܚܕܟܡܐ ܐܕܝܘܡ ܩܐ ܛܘܦܣܐ ܗܡܙܘܡܐ ܗܘܐ ܡܢ ܚܕ ܦܪܨܘܦܐ ܕܐܝܬܠܗ ܐܣܘܪܐ ܪܒܐ ܒعشائر ܬܡܐ، ܩܕ ܗܘܡܙܡܐ ܝܗܘܐ ܡܢ ܫܝܚܐ ܕܚܕ ܡܢ عشائر، ܐܦܢ ܗܘ ܐܡܝܪܐ ܝܗܘܐ، ܐܚܢܝ ܙܐ ܗܕܝܐ ܓܘ problems ܝܘܚ. ܦܠܓܐ ܕܝܠܢ ܝܢܐ ܠܕܐܗܐ ܓܒܐ ܘܦܠܓܐ ܕܝܠܢ ܝܢܐ ܠܕܐܗܐ ܓܒܐ ܐܚܪܢܐ. ܕܐܘܦ ܐܚܢܢ ܦܝܫܐ ܡܬܠ. ܐܡܝܪܗ ܐܘܦ ܐܢܐ ܐܝܬܠܝ ܝܠܕ̈ܐ ܕܓܘ عشيرة ܕܝܝ ܕܘܢܐ ܚܝܫܐ ܠܕܗܘ ܓܒܐ ܐܚܪܢܐ، ܡܚܝܐ ܕܪܩܘܒܠ ܕܝܠܕ̈ܐ ܕܝܢ. ܐܗܐ ܝܠܗ ܐܗܘܠ ܗܕܝܐ. ܩܕܡ ܕܐܬܢ ܗܘܐ ܠܐܟܐ ܒ5 دقيقة ܩܡ ܐܬܐ ܠܝ ܚܕ message. ܐܝܢܐ ܠܐ ܝܘܢ ܚܕ ܬܪܓܡ ܡܢܗ. ܘܠܐ ܒܥܝܢ ܥܒܕܢ ܪܒܐ confirm، ܡܥܢܝ ܒܢܢ ܥܠܗ، ܣܒܒ ܗܠܐ ܠܐ ܝܘܢ confirm ܥܒܝܕܗ، ܦܠܛܢ ܡܐܟܐ ܒܕܥܪܢ، ܒܓܪܒܢ ܚܙܢ ܐܗܐ ܡܢܕܝ ܕܘܙ ܝܠܗ. ܫܡܥ ܠܝ، ܐܡܝܪܗܘܢ ܩܬܝ ܩܕ ܕܘܢܐ ܫܘܪܝܐ ܪܦܘܝܐ ܚܕܟܡܐ ܡܢ ܕܐܢܝ ܒܢܬ̈ܐ، ܒܟܬܬ̈ܐ، ܣܒ̈ܐ ܒܫܪܝܐ. ܟܡܐ ܕܘܙ ܝܠܗ، ܠܐ ܝܕܥܚ. ܗܝܟ ܚܕ ܠܐ ܝܕܥ، ܒܬܪ ܕܕܥܪܢ، ܒܚܝܠܐ ܕܐܠܗܐ ܚܙܢ ܡܘܕܝ ܝܠܗ ܐܗܐ ܩܨܬ. ܐܕܝܘܡ ܒܥܝܢ ܬܪܝ ܡܢܕܝܢ̈ܐ ܛܠܒܢ ܡܢܘܟ. ܚܕ ܝܠܗ ܠFacebook. ܝܕܥܢ ܟܠܗ messages ܝܙܠܝ ܠFacebook. ܘܝܕܥܢ ܟܪܒܚ ܘܦܫܡܚ. ܐܝܢܐ ܡܢ ܩܕܡ ܟܬܒܝܬܘܢ ܠFacebook ܚܕ ܡܢܕܝ، ܕܟܘܪܘܢ ܐܝܬܢ 250 ܝܠܕ̈ܐ، ܒܢܬ̈ܐ، ܒܟܬܬ̈ܐ، ܣܒ̈ܐ، ܣܒܝܬ̈ܐ، ܠܕܗܘ ܓܒܐ ܐܚܪܢܐ ܕܐܬܪܐ، ܠܝܬ ܠܗܘܢ ܗܝ ܪܗܛܘܬܐ ܕܝܬ ܐܢܬ ܝܗܘܐ ܒܬܪ computer ܓܘ ܣܝܕܢܝ، ܐܘܣܬܪܠܝܐ. Be careful ܡܘ ܒܬ ܟܬܒܝܬܘܢ. ܒܣܡܐ ܠܘܟ. ܗܡܙܡܬܐ ܪܒܐ ܗܣܢܝܐ ܝܠܗ ܩܕ ܗܡܙܡܬ ܠܗ، ܐܝܢܐ ܥܒܕܐ ܦܪܝܫܐ ܝܠܗ. ܐܗܐ ܚܕ. ܐܝ ܕܬܪܝ، ܒܥܝܢ ܫܘܬܐܣܢ ܠܐܟܐ ܘܓܒܢ ܦܘܠܝܛܝܩܝ̈ܐ. ܛܠܒܢ ܡܢܗ ܩܕ ܡܢ ܩܘܕܡܐ، ܐܢ ܠܐ already ܗܘܝ ܫܘܪܝܐ، ܡܢ ܩܘܕܡܐ ܓܪܓ ܪܒܐ ܬܦܩܝ ܒܫܘܠܛܢܐ ܘܗܡܙܡܝ، especially ܫܘܠܛܢܐ ܕܐܘܣܬܪܠܝܐ ܠܐܟܐ، ܘinfluence ܡܬܝ ܠܕܘܟܢ̈ܐ ܐܚܪ̈ܢܐ، ܩܕ ܚܕܟܐ ܗܝܪܝܬܐ ܘprotection ܐܙܠ ܩܐ ܕܐܢܝ ܐܢܫ̈ܐ ܕܝܢܐ ܓܘ ܚܒܘܪ. ܘܓܪܒܝ ܗܝܪܝ ܩܕ ܐܢܝ ܐܢܫ̈ܐ ܕܝܢܐ ܕܒܝܩܐ ܕܥܪܝ. ܒܡܘܕܝ ܐܘܪ̈ܚܬܐ ܐܚܬܘܢ ܦܘܠܝܛܝܩܝ̈ܐ ܒܘܫ ܨܦܝܝ ܡܢܝ ܝܕܥܝܬܘܢ. ܘܝܕܥܝܬܘܢ ܡܘܕܝ ܬܪ̈ܥܢܐ ܒܬ ܬܩܬܩܝܬܘܢ ܒܘܫ ܨܦܝܝ ܡܢܝ. ܐܢܐ ܐܢ ܬܘܩܬܩܐ ܠܝ ممكن ܨܦܝܝ ܝܢܐ، ܐܝܢܐ ممكن ܐܚܬܘܢ ܐܝܬܠܘܟܘܢ ܬܪ̈ܥܢܐ ܒܘܫ ܚܝܠܢ̈ܐ ܡܢ ܐܢܐ ܝܕܥܢ. ܐܗܐ ܚܕ. ܐܝ ܕܬܪܝ، ܐܕܝܘܡ ܗܘܡܙܡ ܠܝ ܥܡ ܣܝܥܬܐ ܕܥܒܘܕ̈ܐ ܕܐܝܬܠܢ ܓܘ ܕܗܘܟ، ܐܪܒܝܠ ܘܓܘ ܝܘܪܘܦ. ܗܘܝ ܒܣܝܡ̈ܐ ܒܙܘܕܐ ܟܦܢܝ ܚܕ ܡܢܝܗܝ ܝܠܗ، ܗܕܝܐ ܒܣܦܪܐ ܚܙܚ Assyrian Aid Society ܡܘ ܒܥܝ ܡܩܪܒܝ ܘܐܣܝܪܘ ܡܘ ܒܥܝ ܡܩܪܒܝ. ܐܝܢܐ ܐܕܝܘܡ ܗܕܝܐ ܩܕܡ ܕܐܬܢ ܗܘܐ، ܐܝܬ ܗܘܐ ܩܘܠܐ ܩܕ 200,000 ܕܘܠܪ̈ܐ ܒܬ ܦܝܫܝ ܓܘܡܥܐ ܒܐܘܪܚܐ ܕܚܕܟܡܐ ܡܘܬܒ̈ܐ ܐܢܫܝ̈ܐ ܘܫܘܬܐܣ̈ܐ ܐܢܫܝ̈ܐ، ܘܒܬ ܦܝܫܝ ܫܘܕܪܐ ܩܐ ܕܐܗܐ ܣܝܥܬܐ ܕܥܘܕܪܢܐ ܕܝܠܗ ܚܣܝܘܬܗ ܡܪܝ ܐܦܪܝܡ ܘܝܠܕ̈ܐ ܕܐܝܬܠܢ ܬܡܐ ܕܐܚܬܘܢ ܝܕܥܝܬܘܢ ܫܩܠܝܬܘܢ ܝܗܒܝܬܘܢ ܪܒܐ ܥܡܝܗܝ. ܐܢܝ 200,000 ܒܬ ܐܙܠܝ ܓܘ ܡܬܚܐ ܕܐܢܝ ܒܚܝܠܐ ܕܐܠܗܐ 48 ܣܥܬ̈ܐ، ܩܕ ܡܨܚ ܩܐ ܟܠ ܚܕ ܟܠܦܬ، ܐܠܦܐ ܟܠܦܬ ܕܐܝܬܠܢ ܒܥܝܚ ܩܐ ܟܠ ܚܕ ܡܡܛܝܚ 200 ܕܘܠܪ̈ܐ ܩܬܝܗܝ. ܗܪ ܒܕܗܝ ܥܕܢܐ ܙܐ ܕܘܟ ܡܫܟܘܚܐ ܐܘܪ̈ܚܬܐ ܡܢ ܠܒܢܢ ܗܡܙܘܡܚ، ܩܕ ܡܘܕܝ ܡܨܚ ܡܢ ܠܒܢܢ ܫܕܪܚ ܕܡܛܝܐ ܠܕܐܢ، ܒܕܐܢܝ باصات الرافدين ܕܝܢܐ ܒܩܪܝܐ، ܐܢ ܡܨܚ ܚܠܒܐ، ܐܟܠܬܐ، ܫܬܝܬܐ، blanket، ܡܢܕܝܢ̈ܐ ܡܡܛܝܚ ܩܬܝܗܝ. ܐܚܢܢ ܠܐܟܐ ܡܘ ܡܨܚ ܥܒܕܚ؟ ܐܢܐ ܒܛܠܒܢ ܡܢ ܐܢܫ̈ܢ ܓܘ ܐܘܣܬܪܠܝܐ ܩܕ ܐܝ ܒܨܘܪܬܐ ܐܚܢܝ ܣܢܝܩܐ ܚܕ 100,000 ܕܘܠܪ̈ܐ ܫܕܪܚ ܩܐ ܕܐܢܝ ܐܢܫ̈ܐ. ܐܢܫ̈ܐ ܕܣܘܪܝܐ ܦܪܝܫܐ ܝܢܐ ܡܢ ܐܢܫ̈ܐ ܕܥܝܪܩ. ܐܢܫ̈ܐ ܕܥܝܪܩ ܝܕܥܝܬܘܢ ܗܘܝܐ ܝܢܐ ܚܝܐ ܓܘ ܡܕܝܢܬ̈ܐ، ܘܒܫܢ̈ܐ ܗܘܝܐ ܝܢܐ ܐܢܫ̈ܐ ܫܕܘܪܐ ܙܘܙ̈ܐ ܗܝܪ̈ܝܬܐ ܩܬܝܗܝ. ܐܢܫ̈ܐ ܕܣܘܪܝܐ ܦܪܝܫܐ ܝܢܐ، ܐܢܫ̈ܐ ܓܘ ܡܬܘܬ̈ܐ ܝܢܐ ܚܝܐ. ܗܝܪ̈ܝܬܐ ܩܬܝܗܝ ܠܐ ܝܢܐ ܚܝܫܐ، ܡܢ ܣܒܒ ܐܢܝ ܐܢܫ̈ܐ ܐܡܝܪܐ ܝܢܐ ܠܐ ܝܘܚ ܣܢܝܩܐ، ܕܘܟ ܒܙܪܥܐ ܠܐܟܐ ܘܚܒܘܪ ܚܕܟܡܐ ܓܗ̈ܐ ܗܘܝܐ ܝܠܗ ܨܦܝܝ، ܚܒܘܪ ܠܐ ܝܠܗ ܗܘܝܐ ܨܦܝܝ، ܐܝܢܐ ܒܙܪܥܐ ܝܘܚ ܟܬܢܐ ܘܒܙܪܥܐ ܝܘܚ ܘܙܒܘܢܐ ܝܘܚ، ܒܐܟܠܐ ܝܘܚ ܒܫܬܝܐ ܝܘܚ ܒܚܝܐ ܝܘܚ ܪܗܬ. ܐܝܢܐ ܐܕܝܘܡ ܟܠܗ ܐܝܢ ܬܠܝܩ ܠܗ. ܓܘ 24 ܣܥܬ̈ܐ ܟܠ ܡܢܕܝ ܬܠܝܩ ܠܗ، ܚܫ ܠܗ. So، ܐܚܢܢ ܐܠܗܐ ܩܡ ܒܪܟ ܠܢ، ܐܦܢ ܐܗܐ ܦܠܛܬܢ ܠܒܕܪ، ܚܕܟܡܐ ܒܩܪܝܘܗ ܝܢܐ ܩܕ ܝܠܗ ܓܘܢܚܐ ܓܘܪܐ. ܐܝܢܐ ܐܢܐ ܒܚܫܒܢ ܗܪ ܒܕܗܝ ܥܕܢܐ ܝܠܗ ܛܒܬܐ ܩܕ ܡܨܝܚ ܐܚܢܢ ܐܬܐ ܠܢ ܠܕܐܢܝ ܐܬܪ̈ܘܬܐ، ܝܠܢ، ܒܢܬܢ، ܒܟܬܬܢ، ܟܠܦܬܢ، ܐܢܫ̈ܢ ܦܠܚܐ ܝܢܐ، ܓܡܘܥܐ ܝܢܐ ܙܘܙ̈ܐ، ܒܙܒܢܐ ܝܢܐ ܒܬܘܬ̈ܐ، ܩܡ ܗܘܝ ܠܗܘܢ ܡܨܝܬ̈ܐ ܙܘܙܢܝ̈ܐ ܩܕ ܡܨܝ ܗܝܪܝ ܩܐ ܕܐܢܝ ܕܝܢܐ ܦܝܫܐ ܬܡܐ. ܘܐܗܐ ܒܛܠܒܢ ܡܢܘܟܘܢ. ܐܕܝܘܡ ܐܣܝܪܘ، ܗܠܒܬ ܥܕܬܐ ܒܬ ܕܒܚܐ ܚܕܟܡܐ ܙܘܙ̈ܐ ܪܒܐ ܓܘܪܬܐ ܡܐܟܐ ܡܢ charity ܕܐܣܝܪܘ ܕܝܠܗ register. ܩܕ ܒܬ ܛܠܒܢ ܡܢܘܟܘܢ ܐܕܠܝܠܐ ܘܩܘܕܡܐ ܘܝܘܡܢ̈ܐ ܕܝܢܐ ܒܐܬܝܐ ܓܘ ܡܬܚܐ ܕܐܢܝ ܐܪܒܥܐ ܚܡܫܐ ܝܘܡܢ̈ܐ ܐܚܢܝ ܒܥܝܚ 100,000 ܕܘܠܪ̈ܐ ܫܕܪܚ ܩܐ ܣܘܪܝܐ. ܫܒܘܩ ܡܢ ܕܐܢܝ 200,000 ܕܝܢܐ ܓܘܡܥܐ. ܒܥܝܚ ܐܢܝ ܐܢܫ̈ܐ ܚܝܝ ܒܐܝܩܪܐ، ܐܝܩܪܐ ܦܐܫ ܢܛܝܪܐ، ܗܠ ܕܗܘ ܝܘܡܐ ܕܕܥܪܝ ܠܡܬܘܬ̈ܐ ܕܝܗܝ. ܘܐܢܐ ܗܡܢܢ ܒܝܘܟܘܢ ܐܢܫ̈ܐ ܕܐܘܣܬܪܠܝܐ. ܝܕܥܢ، ܥܕܢܐ ܕܒܥܝܬܘܢ ܚܕ ܡܢܕܝ ܥܒܕܝܬܘܢ ܠܗ، ܥܒܕܝܬܘܢ ܠܗ ܒܠܒܐ ܓܘܪܐ ܘܒܚܕ ܢܝܬ ܨܦܝܬܐ. ܘܕܐܗܐ ܡܛܠܒܝ ܐܗܐ ܝܠܗ. 100,000 ܕܘܠܪ̈ܐ ܡܩܡܚ ܩܐ ܕܐܢܝ ܐܢܫ̈ܐ ܩܕ ܫܕܪܚ ܠܗܘܢ ܩܐ ܐܢܫ̈ܢ ܓܘ ܣܘܪܝܐ، ܓܠܕܐ ܫܕܪܚ ܠܗܘܢ. ܓܘ ܡܬܚܐ ܕܐܢܝ 48 ܣܥܬ̈ܐ ܕܝܢܐ ܒܐܬܝܐ، ܐܢܝ ܙܘܙ̈ܐ ܫܕܪܚ ܠܗܘܢ. ܐܝܬܠܢ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܕܡܨܚ ܫܕܪܚ ܠܗܘܢ ܒܝܗܝ ܐܢܝ. ܐܗܐ ܚܕ. ܐܚܬܘܢ ܗܘܝܬܘܢ ܓܘ ܕܗܘ ܓܪܓܐ ܩܕܡܝܐ ܕܕܘܟܢ̈ܐ، ܣܒܒ ܐܢܫܘܟܘܢ ܒܬ ܣܦܪܝ ܡܢܘܟܘܢ، ܐܚܬܘܢ ܒܘܫ ܙܘܕܐ ܥܒܕܝܬܘܢ. ܣܒܒ ܐܚܬܘܢ ܝܕܥܝܬܘܢ ܠܗܘܢ ܐܗܘܠ ܕܝܗܝ ܡܘܕܝ ܝܠܗ. ܐܚܢܢ ܐܝܬܠܢ festival ܝܥܒܕܚ ܠܗ، ܦܪܩܬܐ ܕܐܗܐ ܨܘܡܐ ܒܬ ܥܒܕܚ ܚܕ festival. ܐܢܐ ܒܥܝܢ ܐܡܪܢ ܩܐ ܩܫ̈ܐ ܠܐ festivals ܘܠܐ ܡܫܬܘܝܬ̈ܐ. ܠܝܬܢ. ܟܡܐ ܕܐܢܝ ܐܢܫ̈ܐ ܦܝܫܐ ܝܢܐ ܕܒܝܩܐ، ܟܡܐ ܕܐܢܝ ܐܢܫ̈ܐ ܦܝܫܐ ܝܢܐ ܕܒܝܩܐ، ܐܢܝ ܐܢܫ̈ܐ ܠܐ ܝܢܐ ܡܛܝܐ ܠܒܬܘܬܝܗܝ، ܗܠ ܕܠܐ ܝܢܐ ܕܝܪܐ ܠܒܬܘܬܝܗܝ ܚܕܝܐ ܣܠܡܬ، ܐܝܬܠܢ ܗܝܒܝ ܩܕ ܥܐܕܐ ܕܩܝܡܬܐ ܟܠܗ ܥܒܕܝ ܠܗ ܓܘ ܒܬܘܬ̈ܐ ܕܝܗܝ. ܒܨܠܘܬܐ ܕܝܘܟܘܢ، ܘܒܨܠܘܬܐ ܕܥܕܬܐ، ܒܨܠܘܬܐ ܕܡܗܘܡܢ̈ܐ، ܘܐܢܐ ܗܝܡܢܘܬܝ ܓܘܪܬܐ ܝܠܗ ܩܕ ܐܢܝ ܐܢܫ̈ܐ ܒܬ ܕܥܪܝ ܠܡܬܘܬܝܗܝ ܘܒܬܘܬܝܗܝ. ܐܝܢܐ ܗܕܝܐ ܣܢܝܩܘܬܐ ܝܠܗ ܡܢ ܩܘܕܡܐ ܫܪܘܝܐ ܝܘܚ، ܩܘܕܡܐ ܐܝܬܠܢ ܚܕ telephone، very special telephone ܡܢ State Department ܝܠܗ ܘܡܢ Foreign Affairs، ܩܕ ܐܝܬ ܚܕ ܗܡܙܡܬܐ ܩܕ ܐܘܣܬܪܠܝܐ ܒܥܝܐ ܚܕ ܓܘܓܬܐ ܥܒܕܐ ܠܗ، ܐܝܢܐ ܒܥܝܢ ܫܡܥܢ ܚܙܢ ܡܘ ܝܠܗ، ܣܒܒ ܠܐ ܒܥܝܢ ܥܒܕܝ ܚܕ ܡܢܕܝ ܩܕ ܡܡܛܐ repercussions، انعكاسات ܕܝܗ ܗܘܝ ܠܐ ܨܦܝܝ ܬܡܐ. So ܩܘܕܡܐ ܒܬ ܝܕܥܢ. ܗܝܪ̈ܝܬܐ ܙܘܙܢܝ̈ܐ ܚܪܬܐ، ܥܕܬܐ ܓܪܘܒܐ ܝܠܗ ܩܕ ܡܡܛܝܐ ܠܒܝܫܬܐ، ܚܠܒܐ، ܫܬܝܬܐ ܘܗܝܪܬܐ ܩܬܝܗܝ. ܕܐܟܝ ܒܬ ܚܙܚ ܐܣܝܪܘ ܡܘܕܝ ܐܘܪ̈ܚܬܐ ܐܝܬܠܗ ܥܡ ܕܐܢܝ ܫܘܬܐܣ̈ܐ ܐܢܫܝ̈ܐ ܕܐܝܬܠܢ ܬܡܐ. Statement ܓܪܓ ܗܘܝ ܒܚܕ ܒܢܝܐ ܥܠ ܕܝܪܬܐ ܕܐܢܝ ܐܢܫ̈ܐ ܣܠܡܬ ܕܥܪܝ ܥܠ ܒܬܘܬܝܗܝ. ܫܩܠܬܐ ܝܗܒܠܬܐ ܐܝܬܢ ܡܢܝܗܝ، by the way، ܝܥܢܝ ܠܐ ܚܫܒܝܬܘܢ ܠܝܬܢ. ܫܩܠܬܐ ܝܗܒܠܬܐ ܐܝܬܢ. ܐܢܐ ܐܝܬ ܗܘܐ ܠܝ ܐܚܟܝ ܐܕܠܐ ܝܠܗ ܩܕ ܐܡܪܢܘܟܘܢ ܣܒܒ ܝܕܥܢ ܪܒܐ ܐܢܫ̈ܐ ܩܪܐ ܠܗܘܢ ܟܣܠܝ ܠܡܛܪܢܝܐ ܒܘܫ ܙܘܕܐ ܒܩܘܪܐ ܠܐܢܫ̈ܐ ܘܒܥܝ ܝܕܥܝ ܡܘܕܝ ܝܠܗ ܗܘܝܐ ܒܘܬ ܕܝܗ. ܐܝܢܐ ܐܗܐ ܝܠܗ ܐܢ report ܐܚܪܝܐ ܕܝܢܐ ܐܬܝܐ ܡܢ ܣܘܪܝܐ. ܝܠܗ ܓܣܢ ܐܕܝܘܡ ܩܕܡܬܐ ܩܪܐ ܠܗ ܩܬܝ، ܐܡܝܪܗ ܩܕ ܗܘܡܙܡܐ ܝܗܘܐ ܡܢ ܝܠܗ ܓܘ ܣܝܥܬܐ ܕܐܝܬ ܠܗܘܢ ܬܡܐ. ܐܘܦ ܐܢܝ ܗܪ ܐܢܝ ܡܢܕܝܢ̈ܐ ܬܘܢܝܐ ܝܢܐ ܩܬܗ ܘܐܡܝܪܐ ܝܢܐ ܩܕ ܗܝܪ̈ܝܬܐ ܣܢܝܩܐ ܝܢܐ ܐܢܝ ܗܝܪ̈ܝܬܐ ܩܕ ܐܬܝ. ܗܝܪܬܐ ܩܕܡܝܬܐ ܒܥܝܢ ܐܡܪܢ ܩܕ ܐܬܐ ܠܗ ܡܢ ܣܝܥܬܐ ܕܚܒܘܪ، ܝܗܒ ܠܗܘܢ 12,000 ܕܘܠܪ̈ܐ ܝܢ 11,000 ܕܘܠܪ̈ܐ. ܐܕܠܐ ܝܠܗ ܫܘܕܪܐ ܝܢܐ ܩܬܗ، ܝܥܢܝ ܩܘܪܒܐ ܕܚܕ 2، 3 ܡܠܝܘܢ̈ܐ، 2 ܡܠܝܘܢ̈ܐ، ܩܘܪܒܐ ܕ1 ܡܠܝܘܢ ܘܚܕܟܡܐ ܠܝܪ̈ܐ ܕܣܘܪܝܐ ܡܘܡܛܝܐ ܠܗܘܢ ܩܐ ܣܝܥܬܐ ܬܡܐ، which is ܪܒܐ ܪܒܐ ܨܦܝܝ ܝܠܗ ܩܕ ܡܨܝ ܐܢܝ ܐܢܫ̈ܐ ܗܝܪܝ ܠܗܘܢ ܗܠ ܕܐܢܝ ܗܝܪ̈ܝܬܐ ܙܘܙܢܝ̈ܐ ܐܚܪ̈ܢܐ ܡܛܝ ܩܬܗ. ܐܚܟܝ ܬܪܝ ܡܢܕܝܢ̈ܐ ܒܬ ܥܒܕܢ. ܚܕ ܨܠܘܬܐ ܒܥܝܢ ܨܠܢ ܠܗ ܩܕܡܝܬܐ ܩܐ ܕܐܢܝ ܝܠܢ ܕܦܝܫ ܠܗܘܢ ܩܛܝܠܐ، ܘܚܕ ܨܠܘܬܐ ܙܐ ܒܥܝܢ ܨܠܢ ܩܐ ܕܐܢܝ ܕܝܢܐ ܕܒܝܩܐ، ܝܚܣܝܪ̈ܐ. ܚܕ دقيقة ܐܢ ܟܠܝܬܘܢ ܠܐܩܠܘܟܘܢ ܒܣܡܐ ܠܘܟܘܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܩܒܠ ܝܐ ܡܪܢ ܘܐܠܗܢ ܓܢܬ̈ܐ ܕܐܢܝ ܣܗܕ̈ܢ ܦܝܫ ܠܗܘܢ ܩܛܝܠܐ، ܡܛܠ ܗܝܡܢܘܬܝܗܝ ܡܫܝܚܝܬܐ ܘܚܘܒܝܗܝ ܐܘܡܬܢܝܐ. ܘܚܠܘܛ ܓܢܬ̈ܝܗܝ ܥܡ ܓܢܬ̈ܐ ܕܐܢܝ ܕܡܝܬ ܠܗܘܢ ܘܦܝܫ ܠܗܘܢ ܩܛܝܠܐ ܒܘܬ ܚܘܒܘܟ. ܡܫܪܝ ܠܗܘܢ ܓܘ ܐܘܢ̈ܐ ܚܩܝܪ̈ܐ ܕܙܕܝܩܘܬܘܟ، ܘܦܩܕ ܕܘܝܪܝܗܝ ܓܘ ܡܫܪܝܬܘܟ ܢܘܗܪܢܝܐ، ܕܐܚܢܢ ܚܝ̈ܐ ܡܣܩܚ ܬܫܒܘܚܬܐ ܘܐܝܩܪܐ ܘܫܟܪܬܐ ܠܫܡܘܟ ܩܕܝܫܐ، ܡܢ ܐܕܝܐ ܘܠܥܠܡ ܥܠܡܝܢ، ܐܡܝܢ. ܐܗܐ ܨܠܘܬܐ ܙܐ ܒܥܝܢ ܟܠܘܟܘܢ ܫܪܝܟܝܬܘܢ ܓܘ ܠܒܘܟܘܢ ܨܠܚ ܠܗ ܩܐ ܕܐܢܝ families ܕܝܢܐ ܦܝܫܐ ܕܒܝܩܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܢܬ ܝܐ ܡܪܝ ܐܡܝܢܐܝܬ ܗܘܝܐ ܝܘܬ ܗܝܒܝ ܘܒܝܬ ܓܘܣܐ ܕܐܗܐ ܐܘܡܬܢ ܐܬܘܪܝܬܐ، ܘܒܟܠ ܥܕܢܐ ܡܚܝܐ ܝܘܚ ܒܓܘܣܢ ܒܝܘܟ. ܐܘܦ ܐܕܝܘܡ ܫܡܥ ܩܠܐ ܕܦܪܦܠܝܬܢ ܕܒܩܪܝܐ ܝܘܚ ܐܠܘܟ، ܘܫܪܝ ܠܝܣܘܪܐ ܕܐܢܝ ܒܢܘܢ̈ܢ ܘܒܢܬ̈ܢ ܝܚܣܝܪ̈ܐ، ܡܡܛܝ ܠܗܘܢ ܠܒܬܝܗܝ ܒܫܠܡܐ، ܘܢܛܘܪ ܠܒܢܝ̈ ܐܘܡܬܢ ܘܟܠܗ ܐܚܘܢܘ̈ܬܢ ܡܫܝܚܝ̈ܐ ܓܘ ܣܘܪܝܐ، ܘܡܚܕܝ ܠܢ ܦܘܪܩܢܘܟ، ܣܒܒ ܒܝܘܟ ܘܒܪܘܢܘܟ ܝܚܝܕܝܐ ܝܫܘܥ ܡܫܝܚܐ ܡܠܟܢ ܘܦܪܘܩܢ، ܝܠܗ ܬܘܟܠܢܢ ܘܣܒܪܢ ܘܦܘܪܩܢܢ، ܐܕܝܐ ܘܒܟܠ ܥܕܢܐ ܘܠܥܠܡ ܥܠܡܝܢ، ܐܡܝܢ. ܐܣܝܪܘ ܝܠܗ ܐܡܪܐ ܝܢܐ ܩܬܝ ܩܕ ܐܣܝܪܘ committee ܝܬܝܒܬܐ ܝܠܗ ܠܐܟܐ، ܒܬ ܫܩܠܝ ܕܒܚܝܬ̈ܐ ܡܢܘܟܘܢ، ܘܗܠܒܬ ܟܠܗ ܝܢܐ tax exempted charitable organization. ܣܝܥܬܐ ܕܚܒܘܪ ܙܐ، ܐܢܝ ܕܡܚܘܒܐ ܝܢܐ ܕܝܗܒܝ ܕܒܚܝܬ̈ܐ ܩܬܝܗܝ، ܐܘܦ ܐܢܝ ܐܝܬ ܠܗܘܢ ܐܗܐ receipt ܕܒܬ ܝܗܒܝ ܩܬܘܟܘܢ. ܒܥܝܢ ܛܥܢܢ ܡܢܬܐ ܡܢܘܟܘܢ، ܗܘܝܬܘܢ ܒܣܝܡ̈ܐ ܩܐ ܐܬܝܬܘܟܘܢ، ܩܐ ܫܪܟܬܘܟܘܢ، ܬܟܪܝܬܘܢ ܒܨܠܘ̈ܬܘܟܘܢ ܘܗܝܪ̈ܝܬܘܟܘܢ ܐܙܠܝ ܩܬܝܗܝ. ܘܐܢ ܗܘܐ ܠܗܘܢ ܚܒܪ̈ܐ ܚܕܬ̈ܐ ܘܒܚܝܠܐ ܕܐܠܗܐ ܗܘܝ ܡܚܕܝܢ̈ܐ، ܬܦܩܝܬܘܢ ܠwebsite ܕܥܕܬܐ، ܕܝܠܗ assyriannews.com، assyrianchurchnews.com. ܚܙܝܬܘܢ ܐܠܗ ܚܕܪܝܐ update ܒܬ ܝܗܒܚ ܒܘܬ ܡܢܕܝܢ̈ܐ ܕܝܢܐ ܗܘܝܐ ܓܘ ܚܒܘܪ. ܗܘܝܬܘܢ ܒܣܝܡ̈ܐ، ܐܠܗܐ ܢܛܪܘܟܘܢ، ܝܗܒܠܘܟܘܢ ܚܝ̈ܐ. ܗܘܝܬ ܪܒܐ ܒܣܝܡܐ ܟܣܝ ܥܠ ܕܐܗܐ ܡܡܠܠܐ ܫܦܝܪܐ ܘܥܠ ܕܐܗܐ ܢܘܗܪܐ ܕܩܡ ܝܗܒܬ ܠܗ ܩܬܢ، ܗܝܒܝܢ ܗܡܫܐ ܓܘܪܬܐ ܝܠܗ ܒܝܘܟ. ܗܘܝܬ ܒܣܝܡܐ ܘܐܠܗܐ ܒܪܟ ܠܘܟ. ܐܪܚܢ ܡܘܚܒ̈ܐ، ܗܘܝܬܘܢ ܪܒܐ ܒܣܝܡ̈ܐ ܥܠ ܡܫܡܥܬܘܟܘܢ، ܥܠ ܕܐܗܐ ܥܕܢܐ ܕܫܩܠ ܠܢ ܡܢܘܟܘܢ، ܕܫܪܝܟ ܠܘܟܘܢ ܥܡܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܐܝܬܠܢ ܛܥܢܬܐ ܕܡܢܬܐ ܓܘܪܬܐ ܡܢܘܟܘܢ ܟܠܢܬܘܟܘܢ. ܗܘܝܬܘܢ ܒܣܝܡ̈ܐ.